ܫܠܡܐ ܠܘܟܘܢ ܒܢܝ̈ ܐܘܡܬܝ ܡܘܚܒ̈ܐ، ܒܚܘܒܐ ܘܚܕܘܬܐ ܓܘܪܬܐ ܘܡܚܢܝܬܐ ܒܘܫ ܓܘܪܬܐ ܬܦܩܚ ܒܝܘܟܘܢ ܓܘ ܚܠܩܬܐ ܦܪܝܫܬܐ ܥܡ ܐܪܚܐ ܚܕܬܐ ܘܦܪܝܫܐ. ܒܣܒܪܐ ܝܘܢ ܡܘܚܒ̈ܝ ܩܕ ܡܘܪܝܬܘܢ ܥܡܢ ܚܕ ܥܕܢܐ ܪܒܐ ܒܣܝܡܬܐ. ܐܪܚܢ ܝܠܗ ܐܬܝܐ ܡܢ ܐܬܪܐ ܕܐܘܣܬܪܠܝܐ، ܒܚܘܒܐ ܘܚܕܘܬܐ ܒܬ ܩܒܠܚ ܠܗ ܓܘ ܕܐܗܐ ܚܠܩܬܐ. ܐܪܚܢ ܘܐܡܢܢ ܚܒܝܒܐ ܘܝܠܣܢ ܝܫܐ. ܒܫܝܢܐ ܒܝܘܟ ܓܘ ܕܐܗܐ ܚܠܩܬܐ. ܒܫܝܢܐ ܓܢܟ ܥܙܝܙܬܐ ܕܘܡܪ، ܒܣܝܡܬܐ ܪܒܐ. ܪܒܐ ܐܝܬܠܢ ܐܝܩܪܐ ܩܕ ܗܘܝܬ ܐܪܚܐ ܡܢ ܐܪ̈ܚܐ ܕܝܠܗ ܐܬܝܐ ܓܘ ܐܬܪܐ ܘܫܘܬܘܦ ܠܢ ܒܚܕܘܝܬ̈ܐ، ܒܡܫܬܘܝܬ̈ܐ. ܪܒܐ ܪܒܐ ܒܫܝܢܐ ܓܗܐ ܐܚܪܬܐ. ܗܘܝܬ ܪܒܐ ܒܣܝܡܬܐ ܐܢܬ ܘܐܘܦ ܙܐ ܟܠܗ ܒܢܝ̈ ܥܡܢ ܕܝܢܐ ܠܐܟܐ ܒܚܝܐ ܓܘ ܢܘܗܕܪܐ، ܝܢ ܗܪ ܓܘ ܒܝܬ ܢܗܪܝܢ ܟܠܗ. ܗܘܝܬ ܪܒܐ ܒܣܝܡܐ. ܡܫܪܚ ܒܫܘܪܝܐ ܕܐܗܐ ܚܠܩܬܐ ܝܢ ܐܗܐ ܚܘܪܙܐ ܦܪܝܫܐ ܕܝܘܚ ܝܕܥ ܠܗ ܐܝܩܪܐ ܕܝܘܟ، ܡܨܬ ܐܡܪܬ ܠܢ ܫܘܪܝܐ ܕܝܘܟ ܕܐܟܝ ܗܘܐ، ܐܝܡܢ ܕܡܫܘܪܝܐ ܠܙܡܪܐ، ܘܚܪܬܐ ܗܡܙܡܚ ܒܘܬ ܣܝܕܝ̈ܬܐ ܕܝܘܟ ܘܥܣܩܘܝܬ̈ܐ. ܕܘܙܘܬܐ ܐܢܐ ܫܘܪܝܢ، ܚܕ ܡܢܕܝ ܪܘܫܡܝܐ ܝܗܘܐ ܓܘ ܫܢܬܐ 1958، ܝܗܘܐ ܙܡܪܬܐ ܩܕܡܝܬܐ ܩܬܝ ܓܘ ܦܪܣ ܚܙܘܐ ܕܟܪܟܘܟ، ܝܗܘܐ ܙܡܪܬܐ ܕܬܠܓܐ ܚܝܠܢܐ، ܐܚܪܢܐ ܡܢ ܬܡܐ ܗܘܐ ܠܗ ܫܪܝܬܐ ܩܕܡܝܬܐ، ܦܨܘܠܬܐ ܩܕܡܝܬܐ ܩܐ ܕܝܝ. ܘܕܐܟܝ ܕܝܕܥܬ ܐܝܬܠܘܟ ܐܝ ܡܘܗܒܬܐ ܕܙܡܪܐ؟ ܐܚܪܢܐ ܐܝܟ ܕܝܕܥܬ، ܙܡܪܐ ܝܠܗ ܚܠܥܬ ܡܢ ܡܪܝܐ، ܟܐ ܒܪܝܐ ܡܢ ܒܪܢܫܐ ܥܕܢܐ ܕܟܐ ܒܪܐ. ܐܗܐ ܚܠܥܬ ܝܗܘܐ ܡܢܝ ܡܢ ܙܥܘܪܘܬܐ. ܐܢܝ ܝܠܗ ܡܘܕܝ ܚܠܥܬ ܓܘܘܟ، ܐܢܝ ܐܡܝܪܗ ܩܐܠܘܟ ܘܝܠܣܢ، ܩܐܠܘܟ ܒܣܝܡܐ ܝܠܗ ܐܢܬ ܓܪܓ ܙܡܪܬ؟ ܐܚܪܢܐ ܐܝܟ ܕܐܡܪܬ، ܡܢ ܙܥܘܪܘܬܐ ܕܝܗܘܐ ܫܒܒ̈ܐ، ܕܝܗܘܐ ܚܒܪ̈ܘܬܐ، ܕܝܗܘܐ ܝܕܥܢ̈ܐ. ܘܐܚܪܢܐ ܐܝܟ ܕܐܡܪܬ ܥܕܢܐ ܕܚܒܛܢ ܗܘܐ ܒܝܗ، ܐܢܝ ܕܐܟܝ ܕܐܡܪܬ، ܐܘ ܓܓܠܐ ܠܐ ܝܠܗ ܣܢܝܐ، ܓܓܠܐ ܕܙܡܪܐ، ܘܒܕܝܬ ܡܫܘܪܝܐ ܡܢ 85، ܪܒܐ ܡܢܕܝܢ̈ܐ ܝܢ ܬܟܢܘܠܘܓܝܐ ܝܢ ܡܢܕܝ ܕܐܝܬ ܗܕܝܐ ܠܝܬ ܗܘܐ متوفر ܒܥܕܢܐ ܕܝܗ. ܡܘܕܝ ܥܣܩܘܝܬ̈ܐ ܕܚܙܝܐ، ܡܘܕܝ ܐܢܫ̈ܐ ܟܠܝܐ ܝܠܗ ܕܪܩܘܒܠ ܕܝܘܟ، ܐܝܬ ܗܘܐ ܠܘܟ ܥܣܩܘܝܬ̈ܐ؟ ܕܘܙܘܬܐ ܡܘ ܐܡܪܢܟ، ܐܚܪܢܐ ܟܠ ܫܘܠܐ ܐܝܬ ܠܗ ܥܣܩܘܝܬ̈ܐ ܕܓܢܗ، ܐܝܢܐ ܫܟܝܪܐ ܝܠܗ ܝܥܒܪܚ ܠܗܘܢ. ܝܥܒܪܐ، ܥܕܢܐ ܕܐܟܝ ܕܝܗܘܐ ܩܕܡܬܐ ܙܚܡܬ ܝܗܘܐ ܝܠܗ recording، ܐܝܢܐ تسجيل، ܐܝܢܐ ܫܟܝܪܐ ܝܠܗ ܥܒܝܪܘܟ، ܠܐ ܝܠܗ ܗܘܝܬܐ ܚܕ problem ܝܢ ܚܕ ܥܣܩܘܬܐ ܓܘܪܬܐ ܓܘܗ. ܐܢܝ ܗܘܐ ܣܢܕܢܐ ܩܐܠܘܟ؟ ܝܗܘܐ ܣܬܘܢܐ ܩܐܠܘܟ، ܐܝܡܢ ܕܣܢܩܬ ܗܘܐ ܚܕ ܡܢܕܝ ܝܗܘܐ ܣܬܘܢܐ ܣܢܕܢܐ ܩܐܠܘܟ؟ ܕܘܙܘܬܐ ܡܘ ܐܡܪܢܟ، ܐܢܐ ܗܡܫܐ ܗܘܝܢ ܐܢܐ ܒܓܢܝ ܩܐ ܓܢܝ. ܝܥܢܝ ܐܘܦ ܚܒܪ̈ܢܐ ܐܢܐ ܟܬܒܢ ܩܐ ܓܢܝ، ܐܘܦ ܗܘܙܐ ܐܢܐ ܡܬܒܢ ܩܐ ܓܢܝ. ܝܥܢܝ ܕܐܟܝ ܕܐܡܪܬ ܗܘܝܢ ܗܡܫܐ ܣܢܝܕܐ ܠܓܢܝ ܒܘܫ ܙܘܕܐ. ܐܢܬ ܝܘܬ ܠܝܬ ܠܝ ܚܕ ܦܪܝܫܐ. ܗܘܡܙܡ ܠܘܟ ܒܘܬ ܟܬܒܬܐ ܙܡܪ̈ܝܬܐ، ܐܢܬ ܝܘܬ ܩܐ ܙܡܪ̈ܐ ܐܚܪ̈ܢܐ ܙܡܪ̈ܝܬܐ، ܫܥܪ̈ܐ ܪܒܐ ܒܣܝܡ̈ܐ ܝܘܬ ܠܗ ܩܐ ܙܡܪ̈ܐ ܐܚܪ̈ܢܐ، ܗܡܙܡܚ ܒܣܝ؟ ܕܘܙܘܬܐ ܐܚܪܢܐ ܐܢܐ ܡܢ ܫܢܝ ܝܗܘܐ 16 ܫܢ̈ܐ، 17، ܘܙܡܪܐ ܩܕܡܝܐ ܕܝܗܒܠܗ ܠܝ ܩܬܝ ܓܘ ܒܓܕܕ ܝܗܘܐ ܙܡܪܐ ܡܢܚܐ ܓܘܪܓ ܚܡܣ. ܝܗܒܠܗ ܠܝ ܚܕ ܬܪܝ ܙܡܪ̈ܝܬܐ ܩܬܗ، ܝܗܘܐ ܫܪܝܬܐ ܓܘ ܟܬܒܬܐ ܕܙܡܪ̈ܝܬܐ ܩܐ ܙܡܪ̈ܐ. ܒܬܪ ܗܕܟ ܟܬܒ ܠܝ ܗܘܐ ܠܝ ܩܐ ܓܢܢ ܣܒܐ، ܩܐ ܣܪܢ ܓܒܪܝܠ، ܩܐ ܐܫܘܪ ܣܪܓܝܣ، ܩܐ ܓܘܢܝ ܛܠܝܐ ܙܦܢ ܟܬܝܒܢ ܚܕ ܩܠܐ، ܩܐ ܘܥܕ ܟܟܘܣ، ܩܐ ܙܡܪ̈ܐ ܦܪ̈ܝܫܐ ܕܘܙܘܬܐ. ܗܠܐ ܕܙܡܪ̈ܐ ܪܒܐ ܠܐ ܡܬܚܪܐ، ܐܝܢܐ ܟܬܝܒܢ ܩܐ ܪܒܐ ܙܡܪ̈ܐ. ܐܢܝ ܝܗܒܝ ܠܘܟ ܡܠܘܐܐ ܝܢ موضوع ܝܗܒܝ ܠܘܟ ܘܐܢܬ ܟܬܒܬ، ܝܢ ܐܝܬ ܠܘܟ ܚܕ ܡܫܘܚܬܐ ܘܡܩܪܒܬ ܠܗ ܐܡܪܬ ܒܣܡܬܐ ܝܠܗ ܒܝܬܘ ܙܡܪܝ؟ ܚܕ ܚܕ ܓܗ̈ܐ ܐܢܝ ܛܠܒܝ، ܩܨܬ ܡܚܒܐ ܝܠܗ، ܚܕ ܚܕ ܓܗ̈ܐ ܫܒܩܝ ܠܗ ܥܠܝ. ܟܠܝܬܐ ܝܠܗ. ܐܝܟܐ ܒܘܫ ܡܚܒܬ ܟܬܒܬ، ܐܝܬ ܠܘܟ إلهام، ܟܠ ܟܬܒܐ ܗܘܐ ܠܗ ܚܕ ܫܘܦܐ ܡܚܒ ܟܬܒ ܓܘܗ ܕܝ، ܐܢܬ ܐܝܟܐ ܕܐܟܝ ܒܝܬ ܠܗ ܐܢ أجواء ܝܢ ܐܝ ܐܪ ܕܗܘܬ ܓܘܗ ܩܕ ܟܬܒܬ؟ ܕܘܙܘܬܐ ܕܐܡܪ ܟܬܒܢ ܒܓܪܓ ܗܘܝ ܫܬܩܐ. ܝܥܢܝ ܚܕ ܫܬܩܐ ܒܢܘܫܝ، ܩܕ ܠܐ ܓܪܫ ܠܗܘܢ ܚܝܠܝ ܝܢ ܬܚܡܢܬܝ ܝܢ ܥܝܢܬܝ ܠܐ ܓܪܫ ܠܗܘܢ ܥܠܗ. ܩܕ ܚܝܠܝ ܠܐ، ܐܝ ܫܫܠܬܐ ܕܚܝܠܝ ܩܕ ܠܐ ܩܛܥ ܠܗ. ܐܝܢܐ ܗܕܝܐ ܗܘܐ ܠܝ مجبور ܗܕܝܐ ܕܐܟܝ ܕܐܡܪ ܙܚܡܬ ܗܘܐ ܚܕ ܓܗܐ ܐܝܬ ܚܕ coffee shop ܓܘ ܣܝܕܢܝ، ܫܘܠܝ ܟܠܗ ܬܡܐ ܝܬܒܢ ܟܬܒܢ. ܫܩܠܐ ܥܕܢܐ ܡܢܘܟ ܪܒܐ ܡܫܘܚܬܐ. ܗܐ، ܟܠܝܬܐ ܝܠܗ، ܟܠܝܬܐ ܝܠܗ. ܐܚܪܢܐ ܕܐܟܝ ܕܐܡܪܬ، ܚܕ ܚܕ ܥܕܢܐ ܟܬܒܢ ܙܡܪܬܐ ܟܠܗ ܠܐ ܐܪܩܠܢ ܒܝܗ. ܚܕ ܚܕ ܥܕܢܐ ܠܐ، ܟܠ ܒܝܬܐ ܐܪܩܠܢ. ܠܐ ܐܬܝܬ ܐܝܟ ܕܐܢܐ ܒܥܝܢ. ܐܝܡܢ ܕܐܢܬ ܟܬܒܬ ܚܕ ܙܡܪܬܐ، ܐܡܪܬ ܐܝܐ ܠܚܡܬܐ ܝܠܗ ܩܐ ܦܠܢ ܙܡܪܐ، ܐܝ ܐܡܪܬ ܐܝܟ ܕܗܘ ܕܟܬܒ ܠܗ ܝܢ ܠܐ، ܐܢܐ ܠܐ ܟܬܒܢ، ܝܥܢܝ ܐܝܟ ܕܐܡܪܬ ܟܬܒܢ ܘܚܪܬܐ ܝܘܢ. ܛܠܒܝ ܟܬܒܢ. ܦܐ ܛܠܒ ܝܐ ܐܢܐ ܝܕܥܢ ܒܗܘܝܐ. ܘܐܢܬ ܩܐ ܓܢܘܟ ܕܐܟܝ ܟܬܒܬ؟ ܡܘܕ ܐܕܫܐ ܡܢ ܡܫܘܚܝܬ̈ܐ ܝܢ ܒܘܫ ܡܚܒܬ ܟܬܒܬ ܠܗ؟ ܐܢܐ ܟܐ ܓܪܒܢ ܡܫܟܚܢ ܩܐ ܓܢܝ ܩܨܬ̈ܐ ܦܪ̈ܝܫܐ، ܠܐ ܦܝܫܐ ܝܕܝܥܐ ܩܡ ܥܕܢܐ. ܝܥܢܝ ܓܪܒܢ ܚܕ ܡܢܕܝ ܐܝܟ ܠܐ ܝܠܗ ܟܬܝܒܐ ܒܝܗ ܩܡ ܥܕܢܐ. ܩܕ ܗܘܐ ܚܕ ܡܢܕܝ ܦܪܝܫܐ. ܡܘܕ ܡܫܘܚܬܐ ܕܝܘܟ ܒܘܫ ܩܘܪܒܐ ܝܠܗ ܠܠܒܘܟ؟ ܕܘܙܘܬܐ ܟܠܗ ܡܫܘܚܝܬ̈ܝ ܡܚܒܢ ܠܗܘܢ. ܗܐ، ܟܠܗ ܡܚܒܢ ܠܗܘܢ. ܐܕ ܒܘܫ ܥܓܙܬܝ ܝܠܗ، ܒܘܫ ܡܘܡܪܝܬܝ ܝܠܗ، ܒܘܫ ܡܘܒܟܝܬܝ ܝܠܗ، ܝܗܘܐ ܙܡܪܬܐ ܕܐܢܐ ܘܝܬܘܡܐ. ܡܨܚ ܫܡܥܚ ܠܗ ܡܢܘܟ ܕܢܕܢܐ ܐܗܐ ܙܡܪܬܐ؟ ܫܬܩ ܠܗܘܢ ܥܘܡܪ̈ܢܐ ܡܢ ܩܠܐ ܕܢܩܘܫ̈ܐ، ܠܝܬ ܪܙܐ ܥܡ ܩܕܘܫ̈ܐ. ܥܠܘܠ̈ܐ ܘܒܬ̈ܐ ܣܦܝܩ̈ܐ ܡܢ ܐܢܫ̈ܐ، ܟܠ ܚܕ ܟܪܬܘܠ ܪܘܫܗ، ܪܚܛܐ ܡܘܬܐ ܘܩܛܠܐ ܘܓܕܫ̈ܐ. ܩܛܠܐ ܘܓܕܫ̈ܐ. ܒܟܝܐ ܕܚܕ ܝܠܐ ܙܥܘܪܐ ܠܢܬܝ ܡܛܝܠܗ ܡܢ ܚܕ ܒܝܬܐ ܣܛܝܠܗ. ܒܟܝܐ ܕܒܢܝ ܕܐܒܗ̈ܘܗ ܩܛܝܠܗ. ܐܗ، ܠܒܝ ܦܨܝܠܗ، ܒܡܘܕ ܓܢܗܐ ܝܬܘܡܐ ܗܘܐ ܠܗ. ܓܘ ܐܘܪܚܐ ܕܢܦܝܠܐ ܝܘܚ ܪܦܐ ܪܦܐ، ܐܠܦ̈ܐ ܕܐܠܦ̈ܐ، ܘܝܬܘܡܐ ܠܚܨܝܠܗ ܒܟܠܦ̈ܐ. ܩܢܝܫܐ ܕܚܢܦ̈ܐ، ܓܪܘܒܐ ܝܢܐ ܗܘܫܡܢ ܫܝܦ̈ܐ. ܐܫܘܪܝܢ ܘܠܝܬ ܠܝ ܗܘ ܚܝܠܐ ܒܐܝܕܝ، ܫܠܩܝ ܝܢܐ ܡܘܪܝܕܝ، ܣܦܝܢܝ ܗܪ ܗܘ ܕܝܗܘܐ ܣܢܝܕܝ. ܡܚܘܢ ܘܥܒܝܕܝ، ܗܘ ܦܠܝܛ ܠܗ ܡܢ ܒܝܬܝ ܛܪܝܕܝ. ܩܠܐ ܕܒܟܝܐ ܘܟܪܟܪܝܬܐ ܕܬܦܝܠܐ ܡܢ ܟܦܢܐ ܢܦܝܠܐ، ܐܩܠܐ ܕܐܒܗ̈ܐ ܒܓܘܓܬܐ ܫܦܝܠܐ. ܝܬܘܡܐ ܫܠܝܠܐ، ܒܝܬܐ ܕܟܦܢܪ ܚܨܝ ܛܠܝܠܐ. ܐܢ ܓܘܪܘܣ ܠܗ ܩܘܕܡܐ ܐܗܐ ܝܬܘܡܐ ܒܩܪܝ ܚܕ ܝܘܡܐ، ܡܕܟܪܝ ܒܕܐܗܐ ܝܘܡܐ ܟܘܡܐ. ܩܡܘ ܦܝܫܠܗ ܝܬܘܡܐ، ܘܩܡܘ ܒܒܘܗ ܦܝܫܠܗ ܦܪܝܡܐ. ܬܢܢ ܣܒܒ ܠܝܬ ܗܘܐ ܗܘ ܚܘܒܐ ܒܝܠܢ، ܘܚܘܝܕܐ ܓܡܝܠܢ، ܓܒܢܘܝܬܬܢ ܩܡ ܙܠܡܝܠܢ. ܟܠ ܚܕ ܢܛܪܐ ܠܕܪܓܗ، ܚܪܒܘܣܐ ܩܐ ܕܗܘ ܕܟܠܐ ܒܐܘܪܚܗ. ܡܢ ܕܥܒܪ ܡܪܝܪܐ ܠܐ ܝܠܦ ܠܗܘܢ ܕܪܣܐ، ܦܠܘܢ ܒܬܪ ܕܗܘ ܟܘܪܣܐ، ܘܚܕܟܡܐ ܒܬܪ ܚܝܘܬܐ ܕܦܪܕܝܣܐ. ܒܢܝܐ ܒܕܘܢܝܐ ܐܚܪܬܐ، ܡܘܢܫܝ ܠܗܘܢ ܒܣ ܕܐܗܐ ܚܝܘܬܐ. ܐܝܕܘܟ ܪܒܐ ܪܒܐ ܒܣܡܬܐ ܝܗܘܐ ܐܗܐ ܡܫܘܚܬܐ، ܘܗܕܝܐ ܐܗܘܠܬܐ ܕܐܬܪܢ ܝܠܗ ܠܚܡܬܐ ܩܐܠܗܢ. ܗܝ ܗܪ ܦܝܫܬܐ ܝܗܘܐ ܡܘܠܚܡܬܐ ܩܐ ܒܘܬ ܐܗܘܠܬܐ ܕܥܕܢܐ ܕܝܗܘܐ ܫܩܠܬܐ ܕܢܝܢܘܐ، ܢܦܠܬܐ ܕܢܝܢܘܐ. ܟܬܝܒܐ ܗܘܐ ܠܝ ܒܕܝܗ ܘܫܟܝܪܐ ܠܗ ܩܕ ܐܢܫ̈ܐ ܩܡ ܡܚܒܝ ܠܗ. ܪܒܐ ܕܘܙܘܬܐ ܪܒܐ ܬܗܢܝܬ̈ܐ ܕܝܢܐ ܩܐ ܕܝܝ ܡܢ ܟܬܒ̈ܐ، ܡܢ ܚܒܪ̈ܘܬܐ، ܐܢܫ̈ܐ ܓܘܪ̈ܐ، ܓܘܢܩ̈ܐ، ܚܡܬ̈ܐ، ܝܠ̈ܐ ܙܥܘܪ̈ܐ، ܪܒܐ ܫܟܝܪܐ ܠܗ ܕܐܟܝ ܐܡܪܬ ܫܩܠ ܠܗ ܫܘܦܐ ܨܦܝܝ. ܫܟܝܪܐ ܠܗ. ܡܗܘܡܙܡ ܠܢ ܒܘܬ ܐܗܘܠܬܐ ܕܐܬܪܐ، ܐܢܬ ܠܐ ܝܠܗ ܓܗܐ ܩܕܡܝܬܐ ܕܝܘܬ ܐܬܝܐ ܠܐܬܪܐ، ܐܝܐ ܓܗܐ ܬܠܬܐ ܕܝܘܬ ܐܬܝܐ، ܕܐܟܝ ܕܚܙܝܐ ܝܠܗ ܐܬܪܐ، ܐܬܪܐ ܕܝܢ ܕܪܒܢܐ، ܪܒܐ ܦܠܛ ܠܗ ܒܪܝܐ ܕܐܬܪܐ، ܓܘܢܩ̈ܐ، ܚܡܬ̈ܐ، ܒܝܬܘܬܐ ܟܠܗ ܦܠܛ ܠܗ، ܘܗܠ ܗܕܝܐ ܒܥܝ ܦܠܛܝ، ܕܐܟܝ ܕܚܙܝܐ ܝܠܗ ܐܬܪܐ؟ ܕܘܙܘܬܐ ܗܠܒܬ ܥܠܬܐ ܕܦܫܡܬܐ ܝܠܗ ܩܕ ܦܠܛܚ ܟܠܢ ܫܒܩܚ ܠܗ ܐܬܪܐ، ܐܝܢܐ ܐܘܦ ܐܢܝ ܚܕ ܓܒܐ ܐܝܬ ܠܗܘܢ ܗܩܘܬܐ. ܐܢ ܠܐ ܝܢܐ ܒܚܙܝܐ ܚܝܘܬܐ ܪܗܬ. ܐܢ ܗܘܝܐ ܚܝܘܬܐ ܪܗܬ ܠܐ ܝܢܐ ܒܚܫܒܐ ܚܕ ܒܫܒܩ ܠܗ ܚܝܘܬܐ ܦܠܛ. ܚܕ ܝܠܗ ܫܘܬܐܣܐ ܓܢܗ ܒܫܢ̈ܐ. ܘܐܬܪܐ ܕܝܢ ܐܝܟ ܕܝܕܥܬ، ܝܥܢܝ ܫܠܡܐ، ܐܢ ܟܡܐ ܥܕܢܐ ܫܠܡܐ ܠܝܬ ܓܘܗ. ܗܡܫܐ ܗܘܐ ܠܗ ܦܠܫܐ ܩܛܠܐ. ܐܬܪܐ ܝܠܗ ܥܬܝܪܐ. ܐܬܪܐ ܝܠܗ ܡܪܐ ܛܥܘܢܝܬ̈ܐ، ܕܐܟܝ ܐܝܠܢܐ ܡܪܐ ܛܥܘܢܝܬ̈ܐ ܠܐ ܫܒܩܝ ܠܗ ܒܚܠܗ. ܐܢܫ̈ܐ ܟܐ ܕܪܝ ܟܐܦ̈ܐ ܒܝܗ. ܟܠ ܐܝܠܢܬܐ ܡܪܐ ܛܥܘܢܬܐ. ܕܪܝ ܟܐܦ̈ܐ ܒܝܗ. ܝܐ ܐܬܪܢ ܐܝܙܝ ܐܝ ܗܕܟ. ܝܠܗ ܐܬܪܐ ܡܪܐ ܛܥܘܢܬܐ. ܝܐ ܠܐ ܫܒܩܝ ܠܗ ܒܚܠܗ. ܐܚܬܘܢ ܐܝܟ ܙܡܪ̈ܐ، ܐܝܟ ܐܡܢ̈ܐ ܕܐܗܐ ܐܬܪܐ، ܓܪܐ ܕܝܘܟܘܢ ܡܘܕܝ ܝܠܗ، ܘܝܬܘܢ ܚܝܐ ܓܘ ܐܬܪܐ ܢܘܟܪܝܐ، ܓܘ ܗܕܟܐ ܐܗܘܠܬܐ؟ ܡܘ ܒܐܝܕܘܟܘܢ ܡܨܝܬܘܢ ܥܒܕܝܬܘܢ ܠܗ؟ ܕܘܙܘܬܐ ܐܚܢܢ ܗܝܟ ܡܢܕܝ ܕܐܟܝ ܡܨ ܠܐ ܡܨܚ ܥܒܕܚ ܗܝܟ ܡܢܕܝ، ܐܚܟܝ ܐܢ ܡܨܚ ܗܩܚ ܡܘܕܝ ܝܠܗ ܗܘܝܐ، ܥܕܢܬܐ ܐܝ ܙܡܪܬܐ ܦܝܫܐ ܐܝܟ ܬܫܥܝܬܐ ܡܘ ܝܠܗ ܗܘܝܐ ܒܕܗܝ ܥܕܢܐ. ܙܡܪܬܐ ܐܝܬ ܠܗ ܪܒܐ ܓܪܐ ܣܘܕܢܐ ܓܘ ܚܝܘܬܐ ܘܗܪ ܗܕܟ ܙܐ ܦܝܫܐ ܬܫܥܝܬܐ. ܐܝ ܙܡܪܬܐ ܡܢ ܒܬܪ ܟܡܐ ܫܢ̈ܐ ܕܐܬܝ ܝܕܥܝ ܡܘ ܝܠܗ ܗܘܝܐ ܒܕܗܝ ܥܕܢܐ. ܐܢ ܚܒܪ̈ܢܐ ܗܘܝ ܟܬܝܒ̈ܐ ܕܘܙ، ܡܢܕܝܢ̈ܐ ܕܝܢܐ ܡܩܘܡܐ ܗܘܝܐ ܕܘܙ ܟܬܝܒ̈ܐ، ܦܝܫܐ ܐܝܟ ܬܫܥܝܬܐ ܒܙܡܪܬܐ. ܓܒ ܟܬܒܐ ܦܝܫܐ ܙܡܪܬܐ ܫܡܥܝ ܠܗ ܡܘ ܝܠܗ ܗܘܝܐ. ܗܕܝܐ ܒܟܠܚ ܥܡ ܚܕܐ ܙܡܪܬܐ ܒܙܡܪܬ ܠܢ، ܡܘ ܙܡܪܬܐ ܒܥܝܬ ܙܡܪܬ ܩܐܠܢ ܒܫܘܪܝܐ ܕܐܗܐ ܚܠܩܬܐ؟ ܕܘܙܘܬܐ ܒܥܝܢ ܙܡܪܢ ܩܐ ܕܝܘܟܘܢ ܗܝ ܙܡܪܬܐ ܩܕܡܝܬܐ ܕܝܗܘܐ ܦܨܘܠܬܝ ܩܕܡܝܬܐ ܓܘ ܫܒܝܠܐ ܕܐܘܡܢܘܬܐ. ܗܡܙܡܬ ܠܢ ܒܣ ܘܐܢܝ ܝܠܗ ܡܬܠܩܝܢܬܐ. ܚܒܪ̈ܢܐ ܡܢ ܪܘܚ ܐܬܝ؟ ܚܒܪ̈ܢܐ ܐܢܐ ܐܘܦ ܗܘܙ ܐܢܐ. ܐܘܦ ܗܘܙ. ܕܘܙܘܬܐ ܝܗܘܐ ܐܚܢܢ ܟܐ ܚܝܚ ܗܘܐ ܡܢ ܒܬܪ ܕܝܘܚ ܗܘܐ ܚܝܐ ܓܘ ܬܝܡܢܐ ܕܐܬܪܐ، ܣܝܩ ܗܘܐ ܓܘ ܦܐܘ، ܐܢܐ ܒܪܝܢ ܓܘ ܡܕܝܢܬܐ ܕܦܐܘ، ܚܝܚ ܟܡܐ ܫܢ̈ܐ ܬܡܐ، ܚܪܬܐ ܐܬܝܚ ܒܓܕܕ، ܡܢ ܒܓܕܕ ܫܘܢܝ ܗܘܐ ܠܢ ܩܐ ܕܗܘܟ، ܩܐ ܢܘܗܕܪܐ، ܝܗܘܐ ܩܐ ܕܝܝ ܓܗܐ ܩܕܡܝܬܐ ܒܚܙܝܐ ܬܠܓܐ، ܐܬܐ ܠܗ ܐܗܐ ܙܡܪܬܐ ܠܒܠܝ، ܩܡ ܟܬܒܢܗ. ܒܩܪ ܣܡܥܢ ܚܒܝ. ܝܐ ܬܠܓܐ ܝܐ ܚܝܠܢܐ، ܨܠܝܒ ܢܝܚܘܬܐ ܒܢܝܚܘܬܐ، ܡܢ ܪܚܩܐ ܐܬܝܢ ܐܢܐ، ܓܘ ܕܐܗܐ ܡܬܐ ܒܪܚܘܬܐ. ܝܐ ܬܠܓܐ ܝܐ ܚܝܠܢܐ، ܨܠܝܒ ܢܝܚܘܬܐ ܒܢܝܚܘܬܐ، ܡܢ ܪܚܩܐ ܐܬܝܢ ܐܢܐ، ܓܘ ܕܐܗܐ ܡܬܐ ܒܪܚܘܬܐ. ܫܟܠܝܬܝ ܚܣܢܐ، ܝܪܬܝ ܡܚܕܝܢܐ، ܠܐ ܝܠܗ ܟܪܬܐ ܡܢܝ، ܐܪܚܘܬܝ ܡܪܝܚܢܐ. ܐܢܐ ܬܪܝ ܝܘܡܢ̈ܐ، ܠܐ ܝܢܐ ܒܬܝ ܝܪܝܟܐ، ܐܪܡܝܬܐ ܕܛܘܪ̈ܢܐ، ܥܝܢܬܝ ܠܐ ܝܢܐ ܕܡܝܟܐ. ܝܐ ܬܠܓܐ ܝܐ ܚܝܠܢܐ، ܨܠܝܒ ܢܝܚܘܬܐ ܒܢܝܚܘܬܐ، ܡܢ ܪܚܩܐ ܐܬܝܢ ܐܢܐ، ܓܘ ܕܐܗܐ ܡܬܐ ܒܪܚܘܬܐ. ܚܡܫܐ ܣܦܝܪ̈ܢܝ، ܟܠ ܕܝܘܡܐ ܘܠܐ ܐܬܐ ܠܗ، ܟܬܝܪܐ ܩܡ ܫܘܩܠܝ، ܓܘ ܬܚܡܢܝܬܝ ܒܝܠܗ. ܐܓܣܢ ܚܙܐ ܠܝ ܒܗܪܐ، ܩܘܪܒܝܬܐ ܝܐ ܥܒܪܐ، ܬܠܓܐ ܨܠܝܐ ܚܘܪܐ، ܫܘܦܪܐ ܕܘܠܗ ܒܫܪܐ. ܝܐ ܬܠܓܐ ܝܐ ܚܝܠܢܐ، ܨܠܝܒ ܢܝܚܘܬܐ ܒܢܝܚܘܬܐ، ܡܢ ܪܚܩܐ ܐܬܝܢ ܐܢܐ، ܓܘ ܕܐܗܐ ܡܬܐ ܒܪܚܘܬܐ. ܝܠܗ ܡܠܝܐ ܟܘܣܐ، ܥܝܢܝ ܕܡܝܐ ܘܐܙܐ، ܫܪܐ ܓܘ ܠܒܝ ܢܘܪܐ، ܝܗܘܐ ܡܢ ܬܠܓܐ ܩܢܙܐ. ܢܝܚܐ ܢܝܚܐ ܐܩܠܬܘ، ܫܢܘܝܐ ܦܨܘܠܝܬܘ، ܨܠܝܐ ܡܢ ܕܗܝ ܪܘܡܬܐ، ܡܪܬܐ ܓܘ ܬܚܡܢܝܬܘ. ܝܐ ܬܠܓܐ ܝܐ ܚܝܠܢܐ، ܨܠܝܒ ܢܝܚܘܬܐ ܒܢܝܚܘܬܐ، ܡܢ ܪܚܩܐ ܐܬܝܢ ܐܢܐ، ܓܘ ܕܐܗܐ ܡܬܐ ܒܪܚܘܬܐ. ܚܝܐ ܓܢܘܟ، ܘܝܠܣܢ ܐܝܫܝ ܠܐܗܐ ܙܡܪܬܐ ܒܣܡܬܐ، ܚܝܐ ܓܢ ܣܪܓܘܢ ܘܪܡܣܢ ܠܐܗܐ ܡܚܝܬܐ ܕܡܘܣܝܩܐ ܡܗܢܝܢܬܐ. ܕܥܪܚ ܘܗܡܙܡܚ، ܫܒܩܚ ܠܗ ܗܕܝܐ ܙܡܪܐ ܘܐܡܢܐ ܠܚܒܪܐ، ܗܡܙܡܚ ܒܘܬ ܒܝܬܘܬܘܟ. ܒܝܬܘܬܐ ܕܝܘܟ، ܐܢ ܐܬܝܢ، ܝܕܥܚ ܚܝܘܬܐ ܕܟܠ ܐܡܢܐ، ܝܠܗ ܪܒܐ ܙܚܡܬ، ܐܝܬܠܘܟ ܣܦܪ ܚܙܘܩܝܐ، ܐܝܬܠܘܟ ܡܫܬܘܬܐ، ܐܝ ܦܠܛܬ، ܐܝ ܕܥܪܬ، ܥܕܢܐ ܕܪܢܓܘܬܐ ܠܒܝܬܐ، ܕܐܟܝ ܝܠܗ ܒܝܬܘܬܐ ܕܝܘܟ، تعامل ܕܝܗܢ ܕܐܟܝ ܡܨܝ ܡܢܘܟ ܗܘܝ؟ ܕܘܙܘܬܐ ܐܚܪܢܐ ܝܠܝܦܐ ܝܢܐ، ܒܥܝ ܠܐ ܒܥܝ ܐܕ ܝܠܝܦܐ ܝܢܐ، ܝܕܥܝ ܒܝ، ܩܕ ܐܢܐ ܐܪܩܠܢ، ܥܕܢܐ ܕܐܗܐ ܙܡܪܐ ܐܪܩܠܢ، ܝܥܢܝ، ܕܐܟܝ ܕܐܡܪܬ ܫܩܝܠܐ ܝܢܐ ܠܕܗܘ ܡܢܕܝ. ܝܕܥܝ ܐܢܐ ܦܠܛܢ ܣܦܪ. ܥܕܢܐ ܕܝܗܘܐ ܒܢܬܝ، ܒܪܬܝ ܙܥܘܪܬܐ، ܡܘܫܡܐ، ܡܚܢܝܐ ܗܘܐ ܡܢܝ. ܫܟܠܝ ܡܬܒܐ ܗܘܐ ܠܝ ܟܣܠܗ ܓܘ ܩܪܘܬ. ܙܥܘܪܬܐ ܝܗܘܐ، ܬܠܬܐ ܫܢ̈ܐ. ܒܢܘܢ̈ܐ ܕܐܡܢ̈ܐ. ܗܐ، ܐܝܢܐ ܗܕܝܐ ܠܦ ܠܗܘܢ، ܗܕܝܐ ܦܝܫ ܠܗ ܓܪܘܣ ܠܗܘܢ. ܗܕܝܐ ܗܘܐ ܠܗ ܚܕ ܡܢܕܝ ܥܝܕܝܐ ܩܐܠܗ. ܐܢ ܛܠܒ ܠܗ ܡܢܘܟ ܒܪܬܘܟ ܝܢ ܒܪܘܢܘܟ ܩܕ ܗܘܝ ܙܡܪ̈ܐ ܝܢ ܐܡܢ̈ܐ، ܡܘܕܝ ܓܓܠܐ ܕܗܘܐ، ܩܒܠܬ ܒܣܢܕܬ ܠܗ؟ ܗܐ، ܩܡܘ ܠܐ. ܐܚܟܝ ܐܢܐ ܒܢܘܢܝ ܓܘܪ̈ܐ ܬܪܘܝ ܠܝܬ ܠܗܘܢ ܚܝܠ ܕܙܡܪܐ ܘܠܐ music. ܐܚܟܝ ܗܝ ܙܥܘܪܬܐ ܐܝܬ ܠܗ. ܗܝ ܒܪܬܝ ܙܥܘܪܬܐ ܐܝܬ ܠܗ ܚܝܠ ܕܙܡܪܐ، music، ܡܚܝܐ piano، ܡܚܝܐ drum، ܡܚܝܐ، ܐܝܬ ܠܗ ܣܘܕܐ. ܗܘܡܙܡ ܠܢ ܒܘܬ ܝܘܒܠܐ ܚܕܬܐ، ܝܥܢܝ جيل ܚܕܬܐ، ܒܢܘܢܘܟ ܝܠܗ ܡܢ جيل ܚܕܬܐ. ܕܐܟܝ ܝܠܗ ܐܢ ܓܘܢܩ̈ܐ ܘܚܡܬ̈ܐ ܕܝܢ ܕܚܝܝ ܓܘ ܐܬܪܐ ܢܘܟܪܝܐ، ܠܫܢܐ ܕܣܘܪܬ، ܕܐܟܝ ܡܨܝܬܘܢ ܡܡܛܝܬܘܢ ܐܠܗܢ؟ ܕܘܙܘܬܐ ܪܒܐ، ܝܥܢܝ ܪܒܐ ܟܬܘܢ ܝܠܗ ܩܕ ܡܡܛܝܚ ܠܗ ܩܐ ܕܝܗ ܐܘ ܡܢܕܝ ܕܐܚܢܢ ܒܥܝܚ، ܐܚܪ ܣܘܪܬ ܕܐܢܝ ܠܐ ܝܠܗ ܚܝܠܢܬܐ. ܝܥܢܝ ܝܕܥܝ ܡܢܕܝܢ̈ܐ ܐܢ ܦܫܝܛܐ، ܡܢܕܝܢ̈ܐ ܦܫܝܛܐ ܕܓܘ ܚܝܘܬܐ، ܐܢ ܡܢܕܝܢ̈ܐ ܕܡܦܠܚܚ ܠܗܘܢ ܟܠ ܝܘܡ. ܡܢܕܝܢ̈ܐ ܥܣܩܐ، ܚܕ ܚܒܪܐ ܥܣܩܐ ܠܐ. ܘܠܐ ܚܫܒܢ ܚܕܟܡܐ، ܝܥܢܝ ܐܙܠܝ ܡܡܪܝ ܪܫܝ ܩܕ ܒܩܪܝ ܗܘ ܚܒܪܐ ܡܘ ܝܠܗ. ܐܚܢܢ ܩܕܡܬܐ ܗܕܟܐ ܝܘܚ ܗܘܐ، ܐܬܝܚ ܙܥܘܪ̈ܐ، ܫܡܥܚ ܚܕ ܚܒܪܐ ܓܘ ܙܡܪܬܐ ܠܐ ܝܕܥܚ ܡܘ ܝܠܗ ܒܩܪܚ. ܟܐ ܒܩܪܚ ܗܘܐ ܒܥܕܢܐ ܕܝܢ ܩܐ جيل ܕܝܢ. ܐܚܟܝ ܐܢ ܗܕܝܐ ܠܐ ܡܡܪܝ ܪܫܝ، ܠܐ ܦܪܡ ܠܐ. ܗܕܝܐ ܐܚܬܘܢ ܬܡܐ ܓܘ ܐܬܪܐ، ܐܚܢܢ ܠܐܟܐ ܒܢܘܢ̈ܐ ܘܒܢܬ̈ܐ ܕܝܢ ܩܪܝ ܠܫܢܐ ܣܘܪܝܝܐ ܒܣܘܪܬ ܪܒܐ ܨܦܝܝ ܝܢܐ، ܕܝ ܙܡܪ̈ܐ ܐܝܡܢ ܕܦܠܛܝ ܙܡܪܝ ܦܪܡܝ ܐܠܗ ܕܝܗ ܪܒܐ ܨܦܝܝ. ܒܠܟܐ ܕܐܒܗ̈ܬܐ ܠܐ ܦܪܡܝ ܗܘ ܠܫܢܐ ܥܬܝܩܐ، ܐܝܢܐ ܒܢܘܢ̈ܐ ܕܝܢ ܕܝܗ ܟܠܗ ܩܪܝܐ ܝܢܐ ܣܘܪܬ، ܘܐܝܬܠܢ ܦܪ̈ܝܩܐ، ܝܥܢܝ، ܡܢ ܒܝܬ ܨܘܒܐ، ܡܢ جامعات ܐܝܬܠܢ ܦܪ̈ܝܩܐ. ܟܐ ܐܚܬܘܢ ܬܡܐ ܕܐܟܝ ܡܨܝܬܘܢ ܚܡܝܬܘܢ ܠܗ ܐܗܐ ܠܫܢܐ ܟܐ ܙܡܪ̈ܐ؟ ܐܚܪܢܐ ܕܘܙܘܬܐ، ܐܚܢܢ ܟܡܐ ܕܙܡܪܚ، ܗܕܝܐ ܓܪܓ ܓܪܒܚ ܩܢܚ ܝܠ̈ܐ ܕܝܢ ܕܝܢܐ ܬܡܐ. ܐܢܐ ܓܪܓ ܐܢܫܐ ܓܪܒ ܩܢܝ ܠܗܘܢ، ܡܫܡܥ ܠܗܘܢ. ܝܥܢܝ ܚܕ ܒܒܐ ܕܐܟܝ ܡܘ ܒܥܒܕܬ؟ ܐܢܐ ܕܘܙܘܬܐ ܐܚܪܢܐ ܓܘ ܒܝܬܐ ܗܡܫܐ ܣܘܪܬ، ܙܡܪ̈ܝܬܐ ܣܘܪܬ ܡܬܢ. ܐܝܢܐ ܒܢܘܢ̈ܐ ܬܡܐ ܗܪ ܫܡܥܝ ܐܘ ܡܢܕܝ ܕܗܘ ܒܥܝ ܠܗ. ܘܠܐ ܝܠܗ، ܝܥܢܝ ܠܐ ܝܠܗ ܚܕ ܠܘܡܐ ܐܝ ܓܢܗܐ ܕܝܗ ܒܙܘܕܐ. ܡܘ ܒܬ ܥܒܕܝ ܐܢ ܚܝܐ ܝܢܐ ܓܘ ܚܕ ܐܬܪܐ، ܩܐ ܛܘܦܣܐ ܝܘܕܥܐ ܕܝܗ ܒܘܫ ܚܝܠܢܐ ܝܠܗ. ܦܝܠܡܐ ܕܝܗ ܒܘܫ ܚܝܠܢܐ ܝܠܗ. ܝܥܢܝ TV ܕܝܗ ܟܠܗ ܒܕܗܘ ܠܫܢܐ ܝܠܗ، ܡܕܪܫܬܐ ܒܕܗܘ ܠܫܢܐ، ܩܪܘܬܐ ܒܕܗܘ ܠܫܢܐ. ܐܚܪܢܐ ܐܘ ܠܫܢܐ ܗܘܐ ܝܠܗ ܒܘܫ ܚܠܘܢܐ ܝܠܗ ܒܕܗܘ ܠܫܢܐ ܡܢ ܠܫܢܐ ܕܓܢܗ، ܠܫܢܐ ܕܝܡܐ. ܘܐܚܢܢ ܐܝܟ ܕܝܕܥܬ مثلا ܐܘܦ ܐܬܝܪ̈ܝܬܐ ܠܝܬ ܠܢ ܪܒܐ. ܚܕ special ܝܥܢܝ ܟܣܠܢ ܓܘ ܐܘܣܬܪܠܝܐ ܠܐ ܡܛܝ ܪܒܐ، ܐܘܣܬܪܠܝܐ. ܐܝ ܪܚܩܐ ܝܘܚ. ܘܠܝܬ ܠܢ ܩܐ ܛܘܦܣܐ ܐܢ ܡܨܝܬ̈ܐ ܚܝܠܢ̈ܐ ܩܕ ܡܛܚ ܠܝܘܪܘܦܢܝܐ، ܩܕ ܫܒܩ ܠܗ ܒܢܘܢ̈ܐ ܓܪܫܚ ܠܗܘܢ ܩܕ ܓܫܩܝ ܒܝܢ. ܝܢ ܓܪܫܚ ܠܗܘܢ ܐܢ ܡܚܒܝ ܐܢ ܙܡܪ̈ܝܬܢ، ܐܢ ܡܚܒܝ ܦܝܠܡܐ ܕܝܢ. ܠܝܬ ܠܢ ܗܝ ܡܨܝܬܐ. ܐܝܢܐ ܐܚܪܢܐ ܝܕܥܬ ܝܘܪܘܦ ܒܘܫ ܝܢܐ ܠܩܕܡܐ ܡܢܢ. ܦܝ ܐܙܠܝ ܠܕܐܢܝ ܒܘܫ ܙܘܕܐ. ܓܘ ܥܘܡܪܐ ܠܐ ܡܩܪܝ ܠܫܢܐ ܣܘܪܝܝܐ؟ ܟܐ ܡܩܪܝ. ܟܐ ܡܩܪܝ. ܐܚܢܢ ܩܐ ܛܘܦܣܐ ܓܘ ܣܝܕܢܝ ܐܝܬܠܢ ܡܕܪܫܬܐ ܕܟܐ ܡܩܪܝ ܠܫܢܐ ܬܡܐ. ܐܝܢܐ ܗܪ ܡܢܕܪܫ ܚܙܝܬ ܠܢ ܝܠ̈ܐ ܙܥܘܪ̈ܐ ܒܝܠ ܓܢܝܗܝ ܗܡܙܘܡܐ، ܠܐ ܗܡܙܡܝ ܣܘܪܬ، ܗܡܙܡܝ English. ܝܥܢܝ ܐܚܟܝ ܬܘܠܗܘܢ ܓܡܝܥܐ ܐܘܦܢ ܝܢܐ ܩܪܝܐ ܓܘ ܕܗܝ ܡܕܪܫܬܐ. ܐܝܢܐ ܗܪ ܚܙܝܬ ܠܗܘܢ ܗܡܙܘܡܐ English ܡܘܕܝ. ܐܘ ܡܢܕܝ ܡܡܛܐ ܠܢ ܗܕܝܐ ܐܢܬ ܝܘܬ ܐܝܟ ܚܕ ܡܚܘܪܐ ܩܡ ܕܗܘܬ ܙܡܪܐ، ܝܥܢܝ ܐܝܬܠܢ ܡܚܘܪ̈ܐ ܐܚܪ̈ܢܐ. ܐܚܬܘܢ ܗܠ ܐܝܡܢ ܡܨܝܬܘܢ ܟܬܒܝܬܘܢ ܗܕܝܐ ܐܝ ܐܓܪܬܐ ܕܝܘܟܘܢ، ܝܢ ܐܝ ܝܗܒܝܬܘܢ ܠܗ ܩܐ ܚܕ ܐܚܪܢܐ ܒܬܪ ܡܢܘܟܘܢ؟ ܐܢܐ ܝܘܒܠܐ ܕܝܠܗ ܐܬܝܐ، ܩܐ ܕܐܢܝ ܐܝܬܠܘܟܘܢ ܗܝܒܝ ܒܝܗ ܕܝܗ ܩܕ ܝܗܒܝܬܘܢ ܠܗ ܩܐܠܗ، ܩܕ ܗܘܐ ܐܡܝܢܝܐ ܙܡܪܐ ܕܝܢ، ܝܢ ܕܘܙܘܬܐ ܫܘܚܝܬܐ ܕܝܢ ܩܕ ܗܘܐ ܐܚܢܢ ܗܝܒܝ ܝܢ ܐܚܟܝ ܒܐܢܫ̈ܐ ܕܐܬܪܐ ܝܢܐ. ܐܢܫ̈ܐ ܕܝܢ ܓܘ ܒܝܬ ܢܗܪܝܢ ܝܢܐ، ܐܢ ܝܢܐ ܓܘ ܣܘܪܝܐ، ܐܢ ܝܢܐ ܓܘ ܐܝܪܢ. ܐܢܐ ܝܢܐ ܦܝܫܐ ܘܪܝܕܐ، ܕܝܢܐ ܚܘܡܝܐ ܠܫܢܐ. ܐܢ ܐܢܐ ܒܬ ܦܪܩ ܠܗܘܢ ܠܫܢܐ ܡܬܠܩ. ܦܐܫ ܐܚܟܝ ܓܘ ܥܘܡܪܐ، ܐܝܟ ܕܝܢܐ ܦܝܫܐ ܩܘܦܛܝܐ، ܩܪܝ ܠܗ ܐܝܢܐ ܠܐ ܦܪܡܝ ܡܘ ܝܢܐ ܒܐܡܪܐ. ܐܘ ܚܕ ܡܢܕܝ ܪܒܐ ܥܣܩܐ ܝܠܗ. ܗܠܒܬ ܡܦܫܡܢܐ ܝܠܗ، ܐܚܢܢ ܓܪܒܚ ܟܡܐ ܕܡܨܚ. ܐܝܢܐ ܐܝܟ ܕܐܡܪܬ ܐܢܐ ܗܕܝܐ ܗܘܡܙܡ ܠܝ ܡܢ ܒܪܘܢܝ ܒܠܫܢܐ ܕܝܗ. ܦܪܡܝ ܐܝܢܐ ܐܢܐ ܐܡܐ ܓܘ ܒܢܘܢܝ ܠܐ ܗܡܙܡܝ ܒܢܘܢ̈ܐ ܡܘܫܡܐ ܒܠܫܢܐ ܣܘܪܬ. ܐܚܪ ܗܘ ܠܐ ܝܠܗ ܪܒܐ ܚܝܠܢܐ. ܠܐ ܝܠܗ ܚܘܠܢ ܠܗ ܓܢܗ. ܐܚܟܝ ܐܢ ܚܘܠܢ ܠܗ ܓܢܗ، ܐܝܬ ܠܗ ܚܘܒܐ، ܚܕ ܝܠܐ ܙܥܘܪܐ ܐܝܬ ܠܗ ܚܘܒܐ. ܐܝܬ ܠܗ ܚܘܒܐ ܕܝܠܦ ܠܫܢܐ، ܢܦܠ ܒܬܪ ܫܘܠܢ̈ܐ ܕܐܘܡܬܐ، ܐܘܡܬܢܝܐ ܗܘܐ، ܐܘ ܚܕ ܡܢܕܝ ܓܘ ܕܡܐ ܕܒܪܢܫܐ ܗܘܐ. ܐܢ ܐܘ ܒܚܡܝ ܠܗ. ܐܝܢܐ ܚܕܟܡܐ ܡܢ ܐܘ ܕܠܝܬ ܠܗ، ܐܘ ܬܠܩ. ܐܢܬ ܐܝܟ ܚܕ ܐܡܢܐ ܐܝ ܫܡܥܬ ܙܡܪ̈ܐ ܐܚܪ̈ܢܐ، ܡܘܕܝ ܚܙܝܐ ܝܠܗ ܕܥܬܝܕ ܕܙܡܪܐ ܣܘܪܝܝܐ، ܝܢ ܙܡܪܬܐ ܣܘܪܝܝܬܐ، ܕܐܟܝ ܒܗܘܝܐ؟ ܒܕܘܙܘܬܐ ܐܢܐ ܡܘ ܐܡܪܢ ܐܝܟ ܙܡܪ̈ܝܬܢ ܝܢܐ ܡܓܒ ܐܣܩܚ ܨܠܝܚ ܒܨܠܝܐ. ܣܒܒ؟ ܪܒܐ ܣܒܒ̈ܐ ܐܝܬܠܢ. ܐܘ ܡܢܕܝ ܩܕܡ ܟܠܗ ܝܢܐ ܡܓܒ ܕܙܘܙܢܐܝܬ، ܩܐ ܛܘܦܣܐ ܐܢܐ ܒܬ ܥܒܕܢ ܚܕ ܙܡܪܬܐ ܐܢ ܒܥܝܢ ܚܪܓܢ ܥܠܗ ܩܘܪܒܐ 3000، 4000، 5000، ܠܐ ܕܥܪܝ ܩܐܠܝ. ܝܥܢܝ ܐܘܦ CD ܕܙܒܢܚ ܠܗ، ܝܥܢܝ ܐܝܢܐ ܦܠܛܝ ܗܠ ܕܙܒܢܚ ܚܕ CD. ܐܚܟܝ ܡܘܪ ܚܘܪܝ ܝܠܗ ܒܬ ܥܪܩܝ ܟܠ ܒܬ ܫܩܠܝ ܠܗ. ܠܝܬ ܣܢܕܬܐ ܒܕܐܢ ܕܐܟܝ. ܝܥܢܝ ܐܢܐ ܒܣܗܡ ܓܡܝ ܐܢܐ ܡܚܕܪܢ ܠܚܒܪ̈ܘܬܝ ܝܗܒܢ ܩܕ ܡܨܢ ܡܡܛܢ ܐܘ ܡܢܕܝ ܕܐܢܐ ܕܝܢ ܟܝܚܐ ܥܠܗ. ܪܒܐ ܟܬܘܢ ܗܘܝܐ ܝܠܗ ܩܐ ܕܝܢ. ܚܙܝܐ ܕܐܚܪܢܐ technology ܕܝܠܗ ܗܘܐ ܨܠܝܐ ܓܘ YouTube، ܐܢ ܝܠܗ ܨܠܝܐ ܡܫܡܐ، ܒܥܝ ܫܩܠܢ ܬܡܐ. ܐܢܐ ܓܘ ܦܬܝ ܚܕ ܓܗܐ ܩܡ ܐܡܪܢ، ܐܡܪܐ ܩܡܘ ܫܩܠܢ، ܗܪ ܒܫܡܥܢ ܓܘ YouTube. ܠܝܬ ܠܢ حقوق. ܠܝܬ ܠܢ، ܠܐ، ܠܐ. ܠܐ ܒܣ ܐܚܢܢ، ܝܥܢܝ ܐܘܦ ܐܬܪ̈ܘܬܐ ܒܕܪܝܐ ܝܢܐ ܕܐܕܝ ܡܢ ܕܐܗܐ ܫܘܠܐ، ܠܐ ܝܢܐ ܡܨܝܐ ܥܒܕܝ control، ܗܘܝܐ ܝܠܗ ܓܘ YouTube ܡܨܠܘܝܐ ܝܢܐ، ܘܓܘ iTunes ܩܐ ܛܘܦܣܐ ܐܘ جيل ܚܕܬܐ ܠܐ ܡܫܡܥ ܪܒܐ ܣܘܪܬ ܟܣܠܢ، ܗܠܒܬ ܠܐ ܠܐܟܐ. ܠܐ ܙܒܢ ܙܡܪܬܐ ܡܢ iTunes. ܠܐ ܕܐܟܝ، ܘܐܢ ܓܘܪ̈ܐ ܕܡܫܡܥܝ ܣܘܪܬ ܐܢܝ ܚܕܟܡܐ ܒtechnology ܘܐܢ ܡܢܕܝܢ̈ܐ ܠܐ ܝܢܐ، إلكترونيات ܠܐ ܝܢܐ ܗܠ ܗܕܟ ܙܪܢܓ. ܐܣܩܘܝܬ̈ܐ ܪܒܐ ܙܚܡܬ ܗܘܝܐ ܝܠܗ ܩܐ ܕܝܢ ܓܘ ܙܒܢܬܐ ܕCD. ܩܐ ܛܘܦܣܐ ܒܬ ܩܪܘܟ ܝܠܗ 20000، 30000، ܐܝܢܐ ܬܐ ܙܒܢܬܐ 4000 ܠܐ ܝܢܐ ܒܕܝܪܐ ܩܐ ܕܝܘܟ. ܐܢܬ ܚܝܘܬܘܟ ܝܠܗ ܒܘܬ ܙܡܪܐ، ܝܢ ܐܝܬܠܘܟ ܚܕ business ܝܢ ܚܕ ܫܘܠܐ؟ ܠܐ، ܒܕܘܙܘܬܐ ܒܘܬ ܙܡܪܐ ܒܓܢܝ ܠܐ ܝܠܗ ܡܨܢ. ܠܐ. ܟܠܗ ܐܡܢܐ. ܗܐ. ܣܗܡܐ ܪܒܐ. ܗܐ، ܐܕܝܐ ܠܐ ܡܢܫܐ ܙܐ، ܥܠܡܢܬܐ ܡܢ ܕܝܢ، ܝܠܐ ܕܝܢ، ܟܠܗ ܦܝܫܠܗ ܙܡܪܐ. ܝܕܥܬ ܠܐ ܝܕܥܬ ܦܝܫܠܗ ܙܡܪܐ. ܗܐ. ܐܕܝܐ ܙܡܪܐ ܒܘܫ ܪܒܐ ܗܘܐ ܠܗ ܦܪܝ ܡܢ ܡܫܡܥܐ. ܡܢ ܡܫܡܥܢ̈ܐ. ܡܢ ܡܫܡܥܢ̈ܐ، exact. ܐܝܢܐ ܐܘ ܡܢܕܝ ܪܒܐ ܙܡܪ̈ܐ ܐܝܬܠܢ، ܘܡܦܠܛ ܠܗ ܙܡܪܬܐ ܘܒܣܢܝ ܒܚܡܪܘܟ تكنولوجيا ܡܛܝܐ ܩܐ ܟܠܝܗܝ. ܐܝܢܐ ܙܡܪܬܐ ܕܬܡܢܝ̈ܐ ܝܢ ܫܒܥܝ̈ܐ، ܗܠ ܕܝܗ ܐܝܬ جيل ܕܝܢ ܘܒܙܘܪܐ ܡܢܢ، ܗܘܠܗ ܝܕܥܝ ܠܗ ܘܗܘܠܗ حفيظ ܠܗ ܡܢ ܠܒܢ، ܐܡܪܝ ܠܗ ܡܢ ܠܒܢ. ܠܐ، ܩܡ ܐܡܪܚ ܗܝܓܗ ܟܕ ܙܡܪܬܐ ܕܗܕܝܐ ܠܐ ܚܝܐ، ܩܡܘܕܝ؟ ܩܡܬܐ ܟܕ ܫܚܝ ܗܘܘ ܥܠܗ، ܟܐ ܚܪܓܝ ܗܘܘ ܥܠܗ، ܟܐ ܕܥܪܝ ܗܘܘ ܙܘܙ̈ܐ. ܝܥܢܝ ܐܢܐ ܕܟܪܢ ܥܕܢܐ ܕܝܢ CD، ܐܚܢܝ ܒܩܪܚ ܐܝܡܢ ܡܛܐ ܩܕ ܙܒܢܚ ܠܗ. ܒܥܕܢܐ كاسيت ܝܗܘܐ ܗܠܒܬ. ܗܕܝܐ ܫܚܠܦ ܒܩܪܐ، ܗܕܐ ܡܨܠܝܬ ܠܐ ܡܨܠܝܬ. ܐܢ ܡܨܠܝܬ YouTube، ܚܕ ܩܡ ܡܨܠܝ ܠܗ ܒܫܡܥܝ ܠܗ، ܠܐ، ܠܐ ܫܡܥܝ ܠܗ. ܩܡܬܐ ܐܝܬ ܗܘܐ ܚܘܒܐ ܩܐ ܕܗܘ ܡܢܕܝ. ܗܕܝܐ ܚܘܡܠܢ̈ܐ ܝܗܘܐ ܒܙܡܪ̈ܝܬܐ. ܗܕܝܐ ܠܐ، ܗܕܝܐ ܒܘܣܡܐ ܕܐܝܬ ܓܘ internet، ܠܐ ܡܡܪܐ ܥܕܢܐ ܕܝܗ ܡܫܡܥ ܙܡܪ̈ܝܬܐ. ܡܢܕܝܢ̈ܐ ܐܚܪ̈ܢܐ ܒܘܫ ܡܚܡܠܢ̈ܐ. ܐܝܐ ܝܠܗ ܥܠܬܐ. ܘplus، ܝܥܢܝ، ܕܐܟܝ ܕܐܡܪܬ، ܗܕܝܐ ܐܦ ܐܚܢܢ ܡܠܬ ܕܝܢ ܩܐ ܛܘܦܣܐ ܠܐ ܝܢܐ ܦܪܫܐ ܩܕ ܐܘܐ ܝܠܗ ܙܡܪܐ ܟܝܚܐ ܠܓܢܗ، ܡܠܚܘܡܐ ܙܡܪ̈ܝܬܐ ܩܐ ܓܢܗ، ܙܡܪܐ ܙܡܪ̈ܝܬܐ ܩܐ ܓܢܗ. ܬܐ ܚܕ ܐܚܪܢܐ ܙܡܪ ܙܡܪ̈ܝܬܐ ܕܐܘܐ، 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 ܓܡܝܥ ܡܬܒ ܠܗ ܓܘ ܚܕ CD، ܒܫܡܥܝ ܐܘܢ ܒܙܘܕܐ ܡܢ ܕܐܘ ܕܝܠܗ ܟܝܚܐ ܠܓܢܗ. ܩܐ ܛܘܦܣܐ ܡܙܡܪ ܩܐ ܕܐܘܐ ܒܙܘܕܐ ܡܢ ܕܐܘ ܕܝܠܗ ܟܝܚܐ ܠܓܢܗ. ܝܥܢܝ ܠܐ ܣܢܕܚ ܐܘ ܕܝܠܗ ܟܝܚܐ ܠܓܢܗ، ܣܢܕܚ ܐܘ ܕܝܠܗ ܫܩܠܐ ܗܙܪܢ ܡܘܝܬ، ܫܩܠܢ ܐܘ ܒܣܝܡܐ ܓܘ ܙܡܪ̈ܝܬܟ، ܐܘ ܓܘ ܙܡܪ̈ܝܬܐ ܕܗܘ ܐܚܪܢܐ ܘܕܗܘ ܐܚܪܢܐ ܓܡܥ ܡܬܒ ܠܗ CD ܙܒܢ. ܗܕܟ ܙܡܪܬ ܙܡܪ̈ܝܬܐ ܕܐܘܐ ܓܪ، ܐܘ ܟܝܚܐ ܝܠܗ ܒܝܗ. ܐܘܦ ܣܣܐ ܠܐ ܫܩܠܝ، ܝܥܢܝ ܡܨܠܝ ܠܗ ܙܡܪܬܐ. ܐܢܐ ܒܥܕܢܐ ܕܝܝ ܡܨܠܝ ܗܘܐ ܠܝ ܙܡܪܬܐ ܕܐܝܐ ܡܐ ܩܕ ܕܐܝܬ ܟܡ ܘܥܕܬܝ ܒܠܥܙܐ ܐܠܩܘܫܢܝܐ. ܗܐ، ܐܝܐ ܬܠܬܐ ܐܪܒܥܐ ܡܨܠܝ ܠܗ ܡܢܝ، ܠܐ ܝܕܥܝ ܕܝܗ ܕܝ، ܐܢܫ̈ܐ ܠܐ ܝܕܥܝ ܕܝܗ ܙܡܪܬܐ ܕܝܝ. ܗܡܙܡܚ ܒܣ ܕܐܗܐ ܙܡܪܬܐ، ܐܝܢܐ ܒܥܝܚ ܡܢܝܚܚ ܠܘܟ ܘܫܡܥܚ ܩܠܘܟ ܡܗܢܝܢܐ، ܡܘ ܙܡܪܬܐ ܒܬ ܙܡܪܬ ܠܢ؟ ܗܝ غير ܡܢܝܚܬܐ، ܗܕܟܐ ܒܘܫ ܡܟܫܚܬ. ܗܕܟܐ ܒܘܫ ܡܟܫܚܬ. ܐܢܐ ܡܢܝܚܢ ܫܡܥܢ. ܡܘ ܙܡܪܬܐ ܙܡܪܬ ܠܢ؟ ܒܥܝܬ ܡܚܒܬ ܫܡܥܬ ܠܗ ܩܠܢ. ܡܫܡܥܢ ܙܡܪܬܐ ܕܐܢܐ ܓܘ 40 ܫܢ̈ܐ، ܐܝܢ 20 ܫܢ̈ܐ. ܒܣܡܬܐ ܝܠܗ. ܗܡܙܡܬܢ ܒܣ ܡܠܘܐܐ ܕܝܗ ܒܬܪ ܕܙܡܪܬ ܠܗ. ܕܐܟܝ ܡܘܬܒ ܠܗ ܡܘܠܚܡܐ ܠܗ. ܡܘܬܒ. ܦܩܕ ܙܡܪܢ ܚܒܝܒܐ. ܐܢܐ ܓܘ ܕ40 ܫܢ̈ܐ، ܐܝܢ 20 ܫܢ̈ܐ، ܦܝܠܬܐ ܝܠܗ ܒܚܘܒܐ ܡܢܝ، ܦܝܠܐ ܡܚܘܒܐ ܡܢܗ. ܐܢܐ ܬܪܝ ܬܩܐ ܫܢ̈ܐ، ܬܪܝ ܬܩܐ ܝܢܐ ܠܫܢ̈ܐ، ܦܝܠܬܐ ܝܠܗ ܒܚܘܒܐ ܡܢܝ، ܦܝܠܐ ܡܚܘܒܐ ܡܢܗ. ܐܢܫ̈ܐ ܒܝܝ ܒܚܘܠܐ، ܚܝܐ ܒܪܝ ܕܘܠܐ، ܒܚܙܝܝ ܡܪܐ ܕܘܠܐ، ܫܘܕܢܝ، ܫܘܕܢܝ. ܐܢܫ̈ܐ ܒܝܝ ܒܚܘܠܐ، ܚܝܐ ܒܪܝ ܕܘܠܐ، ܒܚܙܝܝ ܡܪܐ ܕܘܠܐ، ܫܘܕܢܝ، ܫܘܕܢܝ. 10 ܫܢ̈ܐ ܝܘܢܐ، ܣܪܬܢܢ ܓܪܘܣܢܐ، ܦܝܫܢ ܒܪܒܪ ܡܢܗ، ܕܝܡܐ ܠܘܟܘܢ ܡܢܝ. 10 ܫܢ̈ܐ ܝܘܢܐ، ܣܪܬܢܢ ܓܪܘܣܢܐ، ܦܝܫܢ ܒܪܒܪ ܡܢܗ، ܕܝܡܐ ܠܘܟܘܢ ܡܢܝ. ܐܢܐ ܓܘ 40 ܫܢ̈ܐ، ܐܝܢ 20 ܫܢ̈ܐ، ܦܝܠܬܐ ܝܠܗ ܒܚܘܒܐ ܡܢܝ، ܦܝܠܐ ܡܚܘܒܐ ܡܢܗ. ܥܒܝܪܝ ܒܫܢ̈ܐ ܘܓܒܐ، ܟܡܐ ܕܓܪܘܣܢ ܓܘ ܚܘܒܐ، ܠܒܝ ܠܐ ܗܪ ܗܘ ܠܒܐ، ܠܐ ܝܠܗ ܐܣܝܪܐ ܒܫܢ̈ܐ. ܥܒܝܪܝ ܒܫܢ̈ܐ ܘܓܒܐ، ܟܡܐ ܕܓܪܘܣܢ ܓܘ ܚܘܒܐ، ܠܒܝ ܠܐ ܗܪ ܗܘ ܠܒܐ، ܠܐ ܝܠܗ ܐܣܝܪܐ ܒܫܢ̈ܐ. ܐܢܐ ܓܘ 40 ܫܢ̈ܐ، ܐܝܢ 20 ܫܢ̈ܐ، ܦܝܠܬܐ ܝܠܗ ܒܚܘܒܐ ܡܢܝ، ܦܝܠܐ ܡܚܘܒܐ ܡܢܗ. ܚܝܐ ܓܢܘܟ، ܡܘܚܒܢ ܘܨܢ ܐܝܫܝ ܠܐܗܐ ܙܡܪܬܐ، ܪܒܐ ܒܣܡܬܐ ܗܘܐ، ܡܨܚ ܝܕܥܚ ܡܘܕܝ ܝܠܗ ܬܢܝܬܐ ܕܝܗ، ܕܐܟܝ ܕܟܬܝܒ ܠܗ ܐܗܐ ܡܫܘܚܬܐ؟ ܐܝܐ ܕܘܙܘܬܐ ܝܗܘܐ ܚܕܐ ܬܚܡܢܬܐ ܡܢ ܚܕ ܚܒܪܐ، ܐܡܝܪܗ ܘܝܠܣܘܢ ܩܡܘ ܠܐ ܟܬܒܬ ܚܕ ܩܨܬ، ܝܥܢܝ، ܐܘܢ ܓܘ 40 ܫܢ̈ܐ، ܐܝܢ ܓܘ 20 ܫܢ̈ܐ. ܥܒܘܕ ܚܕ ܩܨܬ ܗܕܟܐ ܐܝܬ ܣܘܕܢܬܐ. ܝܗܘܐ ܬܚܡܢܬܐ ܣܘܕܢܬܐ ܩܡ ܝܗܒܠ ܠܝ. ܚܪܬܐ ܫܩܝܠܐ ܠܝ ܐܢܐ، ܐܚܪܢܐ ܡܘܦܠܚ ܠܝ ܐܘܪܚܐ ܕܓܢܝ ܓܘܗ. ܪܒܐ ܒܣܡܬܐ، ܚܝܐ ܓܢܘܟ. ܒܣܡܬܐ. ܪܒܐ ܒܣܡܬܐ. ܗܡܙܡܚ ܒܘܬ ܣܬܝܠ ܕܙܡܪܐ. ܐܢܬ ܝܘܬ ܙܡܪܬ ܙܡܪܬܐ ܫܠܝܬܐ، slow، ܐܝ ܙܡܪܬ ܚܓܐ، ܐܝ ܙܡܪܬ ܪܘܐ. ܗܡܙܡܚ ܩܕܡܝܐ ܒܘܬ ܪܘܐ. ܝܘܬ ܙܡܪܐ ܩܕܡܝܐ ܕܝܘܬ ܡܘܦܠܚܐ إيقاع ܓܘ ܙܡܪܬܐ ܕܪܘܐ. ܗܡܙܡܚ ܒܣ ܘܚܪܬܐ ܗܡܙܡܚ ܒܘܬ ܚܓܐ ܘܒܘܬ ܙܡܪܝܬܐ ܫܠܝܐ. ܡܨܬ ܗܡܙܡܬ ܠܢ؟ ܕܘܙܘܬܐ ܐܚܪܢܐ ܐܢܐ ܕܝܢ ܘܚ، ܗܡܫܐ ܟܐ ܐܣܩܚ ܗܘܐ ܠܡܬܘ̈ܬܢ ܬܠܬܐ ܝܪ̈ܚܐ ܕܩܝܛܐ، ܝܩܕܚ ܗܘܐ ܠܗ ܓܘ ܡܬܘ̈ܬܐ. ܦܐ ܐܝܬ ܠܗܘܢ ܡܬܘ̈ܬܐ ܚܕ، ܡܘ ܚܕ ܪܘܚܐ ܓܘܝ. ܝܥܢܝ ܚܕ، ܕܐܟܝ ܦܫܩܢ ܩܐ ܕܝܟܝ، ܙܪܝܥܬܐ ܝܠܗ ܚܕ ܚܢܝܐ، ܚܕ ܟܝܢܐ ܓܘܝ. ܪܒܐ ܡܚܒܢ ܠܗܘܢ. ܦܐ ܐܘܢ ܡܢܕܝܢ̈ܐ ܦܘܠܟܠܘܪ ܪܒܐ ܡܚܒܢ ܠܗܘܢ. ܦܐ ܡܬܝ ܡܚܒܢ ܗܘܐ ܠܗ ܦܘܠܟܠܘܪ، ܓܘܪܒܢ ܝܠܦܢ ܠܗ ܟܠ ܙܡܪܬ ܦܘܠܟܠܘܪ، ܓܪܒܢ ܩܕ ܡܢ ܚܘܒܝ ܩܐ ܕܝܗ ܝܠܦܢ ܠܗ. ܦܐ ܬܚܡܢܢ ܗܘܐ ܩܕ ܪܘܐ، ܓܪ ܪܘܐ ܕܐܟܝ ܡܨܠܝܢ ܩܕ ܡܠܬ ܩܒܠܐ ܠܗ، ܩܕ ܐܘ جيل ܚܕܬܐ ܩܒܠ ܠܗ. ܩܐ ܛܘܦܣܐ ܐܢ ܐܢܫ̈ܐ ܓܘܪ̈ܐ ܡܚܒܝ ܗܘܘ ܠܗ. ܓܘ ܕܝܘܢ ܙܡܪܝ ܗܘܘ ܠܗ ܚܡܠܐ. ܐܢܐ ܣܘܪܝ ܚܕܟܐ ܙܚܡܬ ܠܐ ܦܪܡܝܐ ܝܠܗ ܐܝܟܐ. ܡܢܕܝ ܕܬܪܝ ܩܕ ܐܢܬ ܡܕܪܬ ܠܗ ܪܘܐ ܚܕܟܐ ܙܚܡܬ ܝܠܗ. ܬܚܡܢܝ ܩܕ ܡܘܪܢ ܠܗ ܓܘ إيقاع ܩܕ ܒܘܫ ܩܒܠܐ ܠܗ ܢܬܐ ܕܝܗ. ܦܫܩܬ ܐܠܢ ܝܥܢܝ ܪܘܐ ܡܘ، ܩܐ ܚܕ ܓܘܢ، ܩܐ ܚܕ ܡܬܐ ܕܠܐ ܝܕܥܝ. ܐܚܪܢܐ ܪܘܐ ܝܠܗ ܚܕ ܫܥܪܐ ܡܢ ܬܠܬܐ ܓܪ̈ܓܐ، ܝܥܢܝ ܚܕ ܒܝܬ ܫܥܪܐ ܝܠܗ. ܟܠܝܬܐ ܝܠܗ ܐܝܐ ܥܕܢܐ ܒܘܬ ܡܘܕܝ ܝܠܗ ܟܬܝܒܐ ܐܗܐ ܒܝܬ. ܐܢ ܝܠܗ ܒܘܬ ܫܘܦܪܐ ܕܚܕ ܢܩܒܐ، ܐܢ ܒܘܬ ܚܕ ܡܢܕܝ ܗܘܝܐ ܝܠܗ، ܒܘܬ ܚܘܒܐ ܝܠܗ، ܙܐ ܡܘܕܝ ܩܨܬ ܒܝܠܗ. ܐܝ ܙܡܪܝ ܗܘܘ ܠܗ ܒܥܕܢܐ، ܐܝܟ ܕܐܡܪܝ ܩܐܠܟܝ ܝܬܒܝ ܗܘܘ ܒܕܝܘܢ ܙܡܪܝ ܗܘܘ ܠܗ. ܡܚܒܬ ܙܡܪܬ ܠܢ ܚܕ ܣܗܡܐ ܙܥܘܪܐ، ܚܕ ܕܢܕܢܐ ܙܥܘܪܬܐ؟ ܝܢ ܙܚܡܬ ܝܠܗ؟ ܠܐ، ܠܐ، ܠܐ ܙܚܡܬ، ܙܡܪܢ ܚܕ ܐܢܐ ܡܚܘܒܐ ܫܡܥܢ ܩܐܠܘܟ. ܦܩܕ ܙܡܪ. ܒܫܢܝ ܘܫܢܘܟ ܫܛܐ ܘܝܢ ܥܒܪ ܡܬܪܝܚ، ܥܒܪ ܡܬܪܝܚ. ܘܝܢ ܡܘܕܡܠܝܚ، ܡܘܕܡܠܝܢ ܘܕܠܝ ܘܝܢ ܚܛܪܟ ܕܘܡܪܐ ܠܐ ܬܒܝܪܐ ܠܝ. ܚܝܐ ܓܢܘܟ، ܗܘܝܬ ܪܒܐ ܒܣܝܡܐ. ܗܘܡܙܡ ܠܘܟ ܒܘܬ ܡܬܐ، ܡܨܚ ܝܕܥܚ ܡܢ ܡܘܕ ܡܬܐ ܝܘܬ، ܡܘܕ ܬܚܪܘܢܝܐ ܐܝܬܠܘܟ؟ ܕܘܙܘܬܐ ܐܚܢܢ ܒܝܬܘܬܢ ܝܠܗ، ܒܝܬܘܬܐ ܕܒܒܝ ܝܠܗ ܡܢ ܡܬܐ ܕܥܝܢܐ ܕܢܘܢܐ، ܡܢܚܬܐ ܕܝܡܝ ܝܗܘܐ ܡܢ ܡܬܐ ܕܕܘܪܐ، ܓܠܝܐ. ܐܘܦ ܐܢܐ ܝܘܢ ܡܢ ܬܫܫ، ܩܘܪܒܐ ܠܐܢܘܢܐ. ܐܝܬܠܝ ܐܝܩܪܐ. ܐܘܦ ܐܢܐ ܐܝܬܠܝ ܐܝܩܪܐ. ܕܘܙܘܬܐ ܐܢܐ ܩܐ ܡܬܐ ܕܬܫܫ ܚܕ ܓܗܐ ܬܡܐ، ܩܐ ܫܗܪܐ ܕܡܪܝ ܩܘܪܝܩܘܣ ܝܗܘܐ. ܡܪܝ ܩܘܪܝܩܘܣ، 15 ܒܫܢ̈ܐ. ܪܒܐ ܢܘܚܡܝ ܠܗ ܓܘ ܕܗܘ ܝܘܡܐ، ܐܚܢܢ ܒܥܕܢܐ ܕܫܘܢܩܘܬܢ ܝܗܘܐ. ܟܕܚ ܠܘܟ ܐܬܬ ܐܗܐ ܫܢܬܐ، ܐܬܬ ܪܒܐ ܒܫܝܢܐ. ܒܣܡܬܐ ܥܙܝܙܬܐ، ܒܣܡܬܐ. ܒܣܝܡܐ. ܗܡܙܡܚ ܒܘܬ ܙܡܪܬܐ ܫܠܝܬܐ. ܙܡܪܐ ܙܡܪ ܪܘܐ ܝܢ ܙܡܪ ܚܓܐ، ܕܐܟܝ ܡܨܐ ܡܝܬܐ ܠܗ ܐܗܐ ܪܚܫܐ ܒܣܝܡܐ ܕܙܡܪܬ ܠܗ ܓܘ ܙܡܪܝܬܐ ܫܠܝܐ ܝܢ slow؟ ܕܘܙܘܬܐ ܐܚܪܢܐ، ܐܘܦ ܙܡܪܐ ܝܠܗ ܪܢܓܐ ܘܡܨܝܬܐ ܕܙܡܪܐ ܟܠܝܬܐ ܝܠܗ. ܐܝܬ ܙܡܪܐ ܒܙܡܪ ܐܝܟ ܟܠ ܪܢܓܐ ܕܒܥܝܬ ܘܠܚܡ ܠܗ. ܐܝܬ ܙܡܪܐ ܠܐ ܠܚܡ ܠܗ ܐܚܟܝ ܚܕ ܪܢܓܐ. ܐܢܬ ܐܝܢܝ ܒܘܫ ܡܚܒܬ ܡܢ ܕܐܢܝ ܬܠܬܐ؟ ܐܢܐ ܕܘܙܘܬܐ ܐܝܟ ܕܐܡܪܝ ܩܐ ܟܠܝ ܡܚܒܢ ܠܗܘܢ. ܐܢܐ ܗܡܫܐ ܠܝܬ ܠܝ ܚܕ ܡܢܕܝ ܦܪܝܫܐ. ܟܠ ܚܕ ܝܢܐ ܩܐ ܕܝܝ. ܝܥܢܝ ܐܘܦ ܚܕ ܓܗܐ ܒܩܪܝ ܡܢ ܘܨܐ ܡܘܕ ܪܢܓܐ ܡܚܒܬ، ܐܡܪܝ ܐܢܐ ܟܠ ܪܢܓܐ ܡܚܒܢ ܠܗܘܢ. ܝܥܢܝ ܠܝܬ ܠܝ ܚܕ ܪܢܓܐ ܦܪܝܫܐ. ܩܘܪܒܐ ܠܒܘܟ ܒܘܫ ܗܘܬ ܪܗܬ ܐܝܡܢ ܕܙܡܪܬ ܟܠ ܡܚܒܢ. ܟܠ ܡܚܒܢ. ܐܢܝ ܠܐ ܟܠܝܬܐ ܝܠܗ ܗܝ ܥܕܢܬܐ ܐܢܐ ܒܡܘܪܝܫܢ. ܐܢ ܝܘܢ ܣܩܝܕܐ ܗܠܒܬ ܡܚܒܢ ܚܕ ܡܢܕܝ ܚܫܢܐ. ܐܢ ܝܘܢ ܚܕܝܐ ܡܚܒܢ ܙܡܪܢ ܚܕ ܡܢܕܝ ܚܕܝܐ. ܟܠܝܬܐ ܝܠܗ ܗܝ ܥܕܢܬܐ ܐܢܐ ܪܓܫܬܝ ܡܘܕܝ ܝܠܗ. ܗܡܫܐ ܗܘܬ ܚܕܝܐ ܙܡܪܐ ܚܒܝܒܐ. ܡܨܚ، ܐܝܬ ܗܘܐ ܠܘܟ ܐܬܝܬܘܟ ܠܐܬܪܐ ܝܗܘܐ ܠܢܝܫܐ ܕܚܕ ܡܫܬܘܬܐ ܐܝܬ ܗܘܐ ܠܘܟ ܥܡ ܐܡܢܢ ܡܘܚܒܐ ܢܝܢܘܣ، ܢܝܢܘܣ ܕܝܘܝܕ. ܐܝܬ ܗܘܐ ܠܢ ܐܝܩܪܐ ܒܝܗ ܕܝܗ، ܐܝܬ ܗܘܐ ܠܗ ܫܘܠܐ ܠܐ ܡܨܝܢ ܩܕ ܬܦܩܚ ܒܝܗ ܕܝܗ. ܕܐܟܝ ܗܘܐ ܠܘܟܘܢ ܐܝ روح ܕمنافسة ܐܝܡܢ ܕܗܘܝܐ ܚܕ ܡܫܬܘܬܐ، ܠܐ ܬܚܡܢܝܬܘܢ ܫܩܠ ܫܘܦܐ ܕܝܘܟ ܝܢ ܐܢܬ ܫܩܠܬ ܫܘܦܐ ܕܝܗ؟ ܠܐ. ܗܘܝ أجواء ܓܘ ܠܐ، ܝܥܢܝ ܩܐ ܛܘܦܣܐ، ܟܠ ܚܕ ܐܝܬ ܠܗ ܪܢܓܐ ܕܓܢܗ. ܟܠ ܙܡܪܐ ܐܝܬ ܠܗ ܪܢܓܐ ܕܓܢܗ، ܟܠ ܙܡܪܐ ܐܝܬ ܠܗ ܡܚܒܢܐ ܕܓܢܗ. ܗܪ ܐܢ ܐܢܫ̈ܐ ܒܘܬ ܕܐܝܬ ܡܚܒܝ ܩܐ ܕܝܝ، ܡܚܒܝ ܩܐ ܕܐܘܢ، ܡܚܒܝ ܩܐ ܚܕ ܐܚܪܢܐ. ܠܐ ܝܘܢ ܚܫܒܐ ܝܠܗ ܡܘܫ. ܓܘ ܚܝܘܬܐ ܚܒܪ̈ܘܬܐ ܝܬܘܢ ܐܢܬ ܘܢܝܢܘܣ؟ ܝܐ، ܐܝܢܐ ܠܐ ܚܙܚ ܥܘܕܠܐ ܪܒܐ، ܚܙܬ ܐܦܢ ܚܝܘܬܐ ܕܗܡ ܒܠܓ ܐܢܫܐ. ܐܢܝ ܐܟܐ ܓܗܐ ܬܦܩܚ. ܙܡܪܐ ܝܠܗ ܚܒܪܘܟ ܩܘܪܒܐ ܐܠܘܟ؟ ܗܘ ܕܒܘܫ ܬܦܩܢ ܒܝܗ ܙܘܕܐ ܡܢ ܙܡܪ̈ܐ ܬܡܐ ܕܘܙܘܬܐ، ܐܢܐ ܘܓܘܢܝ ܛܠܝܐ ܒܘܫ ܬܦܩܚ ܒܥܘܕܠܐ. ܐܢܐ ܪܥܕ ܙܝܥܐ ܒܘܫ ܬܦܩܚ ܒܥܘܕܠܐ. ܐܢܐ ܬܪܝ ܒܘܫ ܬܦܩܚ ܒܥܘܕܠܐ، ܬܝ ܓܡܥܚ ܝܬܒܚ ܓܘ ܚܕ coffee shop، ܒܘܫ ܝܬܒܚ ܒܥܘܕܠܐ. ܝܥܢܝ ܐܝܬ ܠܘܟܘܢ ܚܕ ܫܘܦܐ ܙܡܪ̈ܐ ܓܡܥܝ ܗܘܐ ܠܘܟܘܢ؟ ܐܚܪܢܐ ܡܕܝܢܬܐ ܕܝܢ ܝܠܗ ܓܘ ܣܝܕܢܝ، ܓܘ ܦܝܪܦܝܠܕ، ܐܝܬ ܠܢ ܗܠܒܬ منطقة ܕܝܢ ܝܠܗ ܦܝܪܦܝܠܕ، ܓܡܥܝ ܬܡܐ. ܐܚܪܢܐ ܒܢܝ̈ ܐܘܡܬܢ ܪܒܐ ܣܘܪ̈ܝܐ ܬܡܐ ܓܡܥܝ. ܗܡܙܡܚ ܒܘܬ ܙܡܪ̈ܝܬܐ ܕܐܝܬ ܠܘܟ ܡܢ ܙܡܪ̈ܐ ܐܚܪ̈ܢܐ، ܙܡܝܪܐ ܝܬܘܢ ܙܡܪܬܐ ܕܘܝܬܘ؟ ܐܝܬ ܠܝ ܡܢ ܕܘܝܬܘ، ܡܢ ܙܡܪܬ ܠܢ ܒܣܡ. ܩܕܡܝܬܐ، ܚܕ ܚܕ ܝܡܘܪܢ ܙܡܪ̈ܝܬܐ ܐܚܟܝ ܙܡܝܪܐ ܝܘܢ ܚܕ ܒܝܬܐ، ܠܐ ܙܡܪܬܐ ܟܠܗ، ܚܕ ܒܝܬܐ ܙܡܝܪܐ ܓܘ ܙܡܪܬܐ. ܐܚܟܝ ܙܡܪܬܐ ܟܠܗ، ܚܕ ܒܝܬܐ ܐܢܐ، ܚܕ ܒܝܬܐ ܐܝܢ، ܫܘܪܝܢ ܗܘܐ ܠܗ ܐܢܐ ܘܙܡܪܬܐ ܒܝܒܝܢ. ܒܝܒܝܢ، ܘܚܪܬܐ ܒܬܪ ܗܕܟ ܗܘܝܐ ܗܘܐ ܠܗ ܗܠܢ ܐܝܙܟ. ܡܘܪܝ ܒܪܬܐ ܡܘܪܝ، ܐܝ ܙܡܝܪܐ ܝܘܢ ܐܢܐ ܘܐܝܢ. ܐܝܬ ܗܘܐ ܠܘܟ ܙܡܪܬܐ ܐܚܪܬܐ ܡܫܘܬܦܐ ܝܬܘܢ ܐܚܬܘܢ ܟܡܐ ܐܪܒܥܐ، ܚܡܫܐ ܙܡܪ̈ܐ؟ ܐܝܬ ܠܝ ܩܨܬ ܩܛܝܢܐ، ܙܡܪܬܐ ܕܩܛܝܢܐ، ܐܚܪܢܐ ܐܝܬ ܗܘܐ ܠܢ ܐܪܒܥܐ ܙܡܪ̈ܐ ܫܘܪܟܐ ܝܘܚ ܗܘܐ ܓܘܗ، ܕܐܟܝ ܕܐܡܪܬ أدوار، ܟܠ ܚܕ ܫܩܝܠܐ ܗܘܐ ܚܕ دور ܓܘܗ، ܙܡܪܬܐ ܕܩܛܝܢܐ. ܗܕܟܐ ܙܡܪ̈ܝܬܐ ܕܗܘܝ ܡܫܘܬܦܐ ܒܝܠ ܬܪܝܢ ܙܡܪ̈ܐ ܝܢ duetto، ܟܐ ܗܝܪܐ ܩܐ ܙܡܪܬܐ، ܩܐ ܢܨܝܚܘܬܐ ܕܝܗ، ܝܢ ܡܘܕܝ ܝܢܐ ܐܢ ܢܘܩܙ̈ܐ ܠܙܡ ܗܘܝ، ܟܠ ܙܡܪܐ ܠܙܡ ܗܘܐ ܠܗ ܩܕ ܠܚܡܝ ܠܚܕܕܐ؟ ܕܘܙܘܬܐ ܐܢ ܗܘܝ ܐܘܪ̈ܙܐ ܠܝܬ ܠܢ ܚܕ ܥܣܩܘܬܐ ܓܘ ܐܢ ܬܪܝ ܐܘܪ̈ܙܐ ܙܡܪܝ ܡܥ ܚܕܕܐ. ܐܚܪ ܐܘܪ̈ܙܐ ܕܝܢܐ ܗܝ ܩܘܪܒܐ ܕܐܘܕܠܐ ܗܘܝ. ܐܦܢ ܠܐ ܝܢܐ، ܐܝܢܐ ܩܘܪܒܐ ܡܨܝ ܙܡܪܝ ܚܕ. ܚܕܟܐ ܥܣܩܘܬܐ ܗܘܝܐ ܡܢ ܢܩܒܐ. ܐܚܪܢܐ ܢܩܒܐ ܐܝܬ ܠܗ ܣܟܪ ܪܡܐ ܒܘܫ ܡܢ ܐܘܪܙܐ، ܓܗ ܚܕܟܐ ܙܚܡܬ ܝܠܗ، ܓܪܓ ܗܘܐ ܗܘܙ ܛܘܪܣܐ ܩܐ duetto. ܠܐ ܟܠ ܗܘܙ ܠܚܡ. ܝܥܢܝ ܚܙܝܚ ܪܒܐ ܙܡܪ̈ܐ ܥܒܝܕܐ ܝܢܐ ܚܨ، ܝܢ ܢܩܒܐ ܚܢܝܩܬܐ ܟܪܟܘܪܐ، ܝܢ ܐܘܪܙܐ ܚܢܝܩܐ، ܓܗ ܠܐ ܠܚܡ. ܓܪܓ ܗܘܙ ܗܘܐ ܡܘܠܚܡܐ. ܐܚܪܢܐ ܐܦ ܐܝܐ، ܝܥܢܝ ܕܐܟܝ ܕܐܡܪܬ، ܩܐ طريقة علمية، ܐܦ ܐܝܐ ܐܝܢܐ ܕܡܘܣܝܩܐ، ܕܐܟܝ ܡܠܚܡܐ ܠܗ ܣܟܝܠ ܩܐ ܕܐܝ ܢܩܒܐ، ܐܢ ܝܠܗ ܩܐ ܛܘܦܣܐ ܣܩܬܐ، ܝܗܒܠܗ ܩܐ ܢܩܒܐ، ܩܐ ܨܠܝܬܐ ܩܐ ܐܘܪܙܐ، ܡܠܚܡܬ ܠܗ ܗܘܙ. ܓܪܓ ܗܘܙ ܦܐܫ ܡܘܠܚܡܐ. ܐܝܬ ܠܘܟ ܦܘܠܚܢܐ ܩܐ ܕܥܬܝܕ ܙܡܪܬ ܡܢ ܚܕ ܙܡܪܐ ܐܚܪܢܐ ܝܢ؟ ܐܝܬ ܠܝ ܚܕ ܙܡܪܬܐ، ܐܢܐ ܓܪܓ ܢܩܒܐ ܙܡܪܐ ܡܢܝ. ܐܚܟܝ ܐܢܝ ܡܚܒܬ ܡܢ ܙܡܪ̈ܝܬܐ ܕܝܢ ܩܕ ܙܡܪܝ؟ ܟܠܝܬܐ ܝܠܗ ܠܗܘ ܡܘܫܡܥ subject ܝܢ موضوع ܕܗܝ ܙܡܪܬܐ. ܗܕܝܐ ܐܝܬ ܠܝ ܚܕ ܙܡܪܬܐ، ܒܥܝܢ ܚܕ ܩܠܗ ܚܕܟܐ ܗܘܐ ܪܒܐ أنوثي ܩܕ ܠܚܡ ܩܐ ܕܗܝ ܙܡܪܬܐ. ܠܝܬ ܡܘܬܒܐ ܓܘ ܒܠܘܟ ܚܕܟܐ ܙܡܪܬܐ؟ ܗܠ ܕܝܐ ܬܚܡܢܢ، ܒܣ ܠܐ ܝܘܢ ܐܡܝܪܐ. ܐܚܢܢ ܠܐ ܡܨܚ ܝܕܥܚ. ܗܐ؟ ܠܐ ܝܕܥܢ ܡܢܝ ܒܨܦܝܐ، ܠܐ ܝܕܥܢ. ܐܚܢܢ ܒܣܦܪܚ ܙܡܪܬܐ ܡܢ ܐܢܝ ܗܐ ܙܡܪܬܐ ܕܝܢ ܗܘܝܐ، ܟܠܗ ܩܠܐ ܝܠܗ ܒܣܝܡܐ ܘܛܠܒܚ ܡܢ ܬܝܬܐ ܩܠܘܟ ܩܡ ܦܠܛܐ ܗܐ ܙܡܪܬܐ. ܒܣ. ܣܦܪܚ ܐܚܢܢ ܐܠܗ. ܒܣ. ܗܕܝܐ ܐܬܝ ܡܘ ܙܡܪܬܐ ܒܬ ܙܡܪܬ ܠܢ؟ ܒܠܐ ܡܘ ܐܡܪܢ، ܡܘ ܙܡܪܬܐ ܒܬ ܙܡܪܢ ܩܐ ܕܝܗ؟ ܘܡܚܒܬ ܐܬܝ. ܙܡܪ̈ܝܬܐ ܪܒܐ ܝܢܐ ܡܢ ܗܕܟ ܠܐ ܡܨܚ ܦܪܫܢ ܚܕ. ܟܠܗ ܒܣܝܡܐ ܝܢܐ، ܡܘܕ ܐܡܪܬ ܠܢ ܐܚܢܢ ܡܚܒܚ. ܓܪܒܢ ܙܡܪܢ ܚܕ ܙܡܪܬܐ ܫܠܝܬܐ. ܐܚܢܢ ܒܥܝܚ. ܛܩܬ ܙܡܪܢ ܚܒܝܒܐ، ܗܘܝܬ ܪܒܐ ܒܣܝܡܐ. ܩܐ ܡܚܒܢܟ ܡܘ ܝܠܗ ܓܢܗܝ، ܓܢܓܝܪܬ ܠܝ ܙܕܐ ܡܠܗܝ، ܠܐ ܫܘܚܠܝܬܝ ܡܢ ܩܡ ܡܘܬܝ، ܟܡܝ ܓܪܡܝ ܒܢܘܪܐ ܚܠܝ. ܩܐ ܡܚܒܢܟ ܡܘ ܝܠܗ ܓܢܗܝ، ܓܢܓܝܪܬ ܠܝ ܙܕܐ ܡܠܗܝ، ܠܐ ܫܘܚܠܝܬܝ ܡܢ ܩܡ ܡܘܬܝ، ܟܡܝ ܓܪܡܝ ܒܢܘܪܐ ܚܠܝ. ܡܢ ܩܡ ܚܙܢܟ ܟܘܡܐ ܗܘܐ ܫܢܝ، ܒܬܪ ܩܡ ܒܥܝܢܟ ܕܐܟܝ ܦܪܫܬ ܡܢܝ، ܬܘܚܡܢܝ ܡܢܟ ܒܢܢ ܗܘܐ ܒܢܝ. ܠܐ ܚܫܘܠܝ ܚܘܒܐ ܠܩܒܪܐ ܒܩܪܒܢܝ. ܒܝܘܡܐ ܓܚܟܐ ܗܘܐ ܫܡܥܠ ܦܬܝ ܒܠܝܠܐ ܕܪܝܒܐ، ܕܡܥ̈ܐ ܠܥܝܢ̈ܬܝ. ܡܓܕ ܡܫܟܚܬ ܗܘܐ ܚܕܘܬܝ ܒܙܝܕܐ، ܐܝܢܐ ܓܘ ܐܘܦܩܝ ܒܪܝܢܐ ܒܩܝܕܐ. ܝܘܡܐ ܥܒܝܪܗܘܢ، ܛܪ̈ܦܐ ܢܬܪܗܘܢ، ܝܪ̈ܚܐ ܕܢܝܣܢ ܣܬܘܐ ܚܕܪܗܘܢ، ܦܪܟܚܠܗܘܢ ܘܪ̈ܕܐ ܘܬܠܓܐ ܕܕܪ̈ܕܐ، ܡܢ ܥܠ ܛܘܪ̈ܢܝ ܠܐ ܦܫܪܗܘܢ. ܝܘܡܐ ܥܒܝܪܗܘܢ، ܛܪ̈ܦܐ ܢܬܪܗܘܢ، ܝܪ̈ܚܐ ܕܢܝܣܢ ܣܬܘܐ ܚܕܪܗܘܢ، ܦܪܟܚܠܗܘܢ ܘܪ̈ܕܐ ܘܬܠܓܐ ܕܕܪ̈ܕܐ، ܡܢ ܥܠ ܛܘܪ̈ܢܝ ܠܐ ܦܫܪܗܘܢ. ܝܐ ܡܪܝܐ ܩܡܘ ܒܕܝܘܬܐ ܟܘܡܬܐ، ܟܬܒܠܘܟ ܩܣܡܬܝ ܫܘܪܝܐ ܘܚܬܡܬܐ، ܫܒܝܩܝ ܒܪܘܠܐ ܐܝܢ ܥܠ ܪܘܡܬܐ. ܦܝܫܠܝ ܚܕ ܒܢܘܫܝ ܓܘ ܚܫܐ ܒܫܡܬܐ. ܬܪܥܢܐ ܕܩܨܪܐ ܠܐ ܝܠܗ ܚܕܝܠܐ، ܓܘ ܥܘܡܩܐ ܕܨܕܪܐ ܠܒܐ ܡܓܕܝܠܐ. ܘܒܫܡܫܐ ܕܝܘܡܝ ܠܒܘܠܐ ܣܛܝܠܐ، ܐܫܪ ܬܡܐ. ܚܘܒܝ ܩܛܝܠܐ. ܒܣܡܐ ܓܢܘܟ، ܒܣܡܐ ܓܢ ܣܪܓܘܢ ܪܡܣܢ ܠܐܗܐ ܡܘܣܝܩܐ ܫܦܝܪܬܐ، ܘܒܓܢܘܟ ܐܡܢܢ ܚܒܝܒܐ ܘܠܨܢ ܐܝܫܝ. ܗܡܙܡܚ ܒܘܬ ܠܥܙܐ ܕܝܬ ܙܡܝܪܐ، ܝܘܬ ܙܡܝܪܐ ܒܫܘܪܝܐ ܗܘܡܙܡ ܗܘܐ ܠܢ ܒܣܘ، ܐܝܢܐ ܚܪܬܐ ܙܡܝܪ ܗܘܐ ܠܘܟ ܠܐ ܝܗܒܠܢ ܚܩܘܬܐ ܕܝܗ ܕܐܗܐ ܙܡܪܬܐ، ܙܡܝܪܬ ܒܘܬ ܠܥܙܐ ܕܐܠܩܘܫ، ܐܠܩܘܫܢܝܐ. ܐܬܝ ܠܐ ܝܠܗ ܠܥܙܐ ܕܝܘܟ، ܐܝܢܐ ܡܘܬܝܬ ܠܗ ܪܒܐ ܫܦܝܪܐ، ܡܨܬ ܗܡܙܡܬ ܠܢ ܐܝܬ ܙܡܪܐ ܩܕܡܝܐ ܕܙܡܪ ܒܐܗܐ ܠܥܙܐ؟ ܕܘܙܘܬܐ، ܐܝܐ ܝܬܝܒܐ ܠܗ ܚܕܐ ܓܗܐ ܓܘ New Zealand ܝܢ ܗܘܐ، ܚܕ ܚܒܪܐ ܐܡܝܪܗ ܩܐ ܕܝܝ ܘܠܨܢ، ܐܝܬܠܢ ܙܡܪܐ ܥܒܕ ܒܝܒܐ، ܥܒܕ ܒܝܒܐ ܗܘ ܙܡܪ ܙܡܪܝܬܐ ܒܠܥܙܐ ܐܠܩܘܫܢܝܐ. ܗܠܒܬ ܗܘ ܙܡܪܐ ܡܚܝܢܐ ܛܢܒܘܪܐ ܝܠܗ ܙܡܪ، ܙܡܪܐ شعبي ܝܠܗ. ܐܡܝܪܗ ܩܡܘ ܠܐ ܝܘܬ ܒܫܩܠܐ ܙܡܪܝܬܐ ܡܢܗ؟ ܐܡܝܪܗ ܐܘܟܝ ܒܬ ܐܙܠܢ. ܚܫ ܠܝ ܓܗܐ ܟܬܝܒܐ ܙܡܪܝܬܐ، ܫܡܥ ܠܝ ܙܡܪܝܬܐ، ܐܡܝܪܝ ܕܘܙܘܬܐ ܐܢܐ ܙܐ ܡܨܢ ܟܬܒܢ ܗܕܟܐ. ܘܟܬܒܢ ܐܘ ܡܢܕܝ ܕܐܢܐ ܒܥܝܢ، ܬܚܡܢܬܐ ܕܝܝ. ܦܐܬܐ ܠܗ ܬܚܡܢܬܐ ܩܐܠܝ ܩܕ ܟܬܒܢ ܒܠܥܙܐ ܐܠܩܘܫܢܝܐ. ܗܠܒܬ ܐܝܬ ܗܘܐ ܚܒܪ̈ܢܐ، ܚܕ ܬܪܝ ܚܒܪ̈ܢܐ ܬܠܬܐ ܩܐ ܛܘܦܣܐ ܕܠܐ ܝܢ ܗܘܐ ܒܝܕܥܝܐ، ܒܘܩܪܝ ܡܢ ܚܕ ܚܒܪܝ ܐܠܩܘܫܢܝܐ ܩܡ ܡܕܪܣ ܠܗ ܩܐܠܝ، ܐܡܝܪܗ ܐܘ ܗܕܟܐ ܐܚܢܢ ܐܡܪܚ ܠܗ، ܐܘ ܗܕܟܐ ܐܡܪܚ ܠܗ ܐܘ ܚܒܪܐ. ܗܐ. ܕܘܙܘܬܐ ܥܒܝܕܐ ܗܘܐ ܠܝ ܘܣܡܝܪܐ ܠܝ ܘܫܟܝܪܐ ܝܠܗ، ܝܥܢܝ، ܐܘܦ ܗܕܝܐ ܚܕ ܓܗܐ ܗܡܙܡܢ ܒܠܥܙܐ ܐܠܩܘܫܢܝܐ ܡܢ ܐܢܫ̈ܐ، ܝܐܡܪܝ ܐܚܬܘܢ ܐܠܩܘܫܢܝܐ. ܝܘܬܘܢ ܢܨܝܚܐ ܓܘ ܕܐܗܐ ܙܡܪܬܐ، ܪܒܐ ܗܘܐ ܒܣܡܬܐ ܘܚܝܐ. ܫܩܠ ܗܘܐ ܠܗ ܫܘܦܐ ܒܬܪ ܗܕܟ ܕܘܙܘܬܐ ܪܒܐ ܙܡܪ̈ܐ ܐܚܪ̈ܢܐ ܩܡ ܠܗܘܢ ܡܥܒܕܐ ܙܡܪ̈ܝܬܐ ܒܠܥܙܐ ܟܠܕܝܐ، ܘܗܠ ܐܕܝܘܡ ܙܝܕ ܠܗܘܢ. ܝܥܢܝ، ܘܗܪ ܐܢܐ ܒܓܢܝ ܟܬܝܒܢ ܩܐ ܙܡܪ̈ܐ ܪܒܐ، ܩܐ ܛܘܦܣܐ ܗܪ ܒܠܥܙܐ ܟܠܕܝܐ، ܗܪ ܩܐ ܪܒܐ ܙܡܪ̈ܐ ܟܬܝܒܢ. ܗܡܙܡܬ ܠܢ ܒܣ. ܒܣ ܕܘܙܘܬܐ ܟܬܝܒ ܗܘܐ ܠܝ ܩܐ ܪܒܐ ܙܡܪ̈ܐ ܡܢ ܕܐܢܝ ܓܘܢܩ̈ܐ ܫܪܝܢ̈ܐ. ܐܚܟܝ ܕܝܢܐ ܪܒܐ ܠܐ ܝܘܢ ܒܬ ܚܪܒ ܫܡܢ̈ܐ، ܚܕ ܓܗܐ ܡܚܒܪ ܐܚܟܝ ܒܫܡܐ ܒܬܠܝܦܘܢ ܝܕܥܢ. ܐܚܟܝ ܗܘ ܒܬ ܒܘܫ ܫܩܠ ܠܗ ܡܢܝ ܝܗܘܐ ܙܡܪܐ ܘܥܕ ܟܟܘܣ، ܣܡܬ ܡܝܬ ܠܝ ܘܪܡܝܬ ܠܝ ܐܢܐ ܬܐ ܕܗܘ ܫܘܦܪܐ. ܘܫܩܠ ܗܘܐ ܠܗ ܙܡܪܬܐ ܕܕܐܝ، ܫܩܠ ܗܘܐ ܙܡܪܬܐ ܕܩܡ ܫܕܪܐ ܠܝ، ܩܡ ܫܕܪܐ ܠܝ ܫܘܦܪܐ ܡܣܟ. ܩܡ ܫܕܪܐ ܠܝ ܘܩܡ ܫܕܪܐ ܠܝ ܫܘܦܪܐ ܡܣܟ، ܩܡ ܫܕܪܐ ܠܝ. ܩܡ ܫܕܪܐ ܠܝ، ܩܕ ܚܙܝܐ ܠܝ، ܩܕ ܚܙܝܐ ܠܝ ܥܕܢܐ ܛܒܬܐ ܩܡ ܝܗܒܐ ܠܝ، ܥܕܢܐ ܛܒܬܐ. ܩܝܡܢ ܩܠܘܠܐ ܙܠܝ ܦܨܚܘܦܐ ܘܪܕܢܝ، ܐܝܕܐ ܕܚܙܢܐ ܚܙܢܐ ܫܡܫܝ ܘܒܪ ܕܝܘܡܢܝ. ܩܝܡܢ ܩܠܘܠܐ ܙܠܝ ܦܨܚܘܦܐ ܘܪܕܢܝ، ܐܝܕܐ ܕܚܙܢܐ ܚܙܢܐ ܫܡܫܝ ܘܒܪ ܕܝܘܡܢܝ. ܠܒܝ ܓܘ ܚܕ دقيقة ܡܚܝܐ ܝܠܗ ܐܠܦܐ ܓܗ̈ܐ. ܘܡܪܝܢ ܩܡ ܚܙܢܐ ܘܚܕ ܓܗܐ ܐܚܪܬܐ ܒܣܐ. ܡܪܝܢ ܩܡ ܚܙܢܐ ܚܕ ܓܗܐ ܐܚܪܬܐ ܒܣܐ. ܠܐ ܡܨܢ ܕܒܩܢ ܓܢܝ ܘܦܢ ܩܬܝ ܚܪܦܢܣܐ. ܗܪ ܒܬ ܩܕܡ ܥܕܢܐ ܙܐ ܝܘܢ ܒܠܥܙܐ ܕܝܢ ܐܝܟ ܕܐܡܪܝ ܩܐ ܕܝܟܝ، ܒܬܪ ܓܘܪܓ ܚܡܣ، ܢܚܐ ܓܘܪܓ ܚܡܣ، ܝܗܒܐ ܠܝ ܩܐ ܓܢܢ ܣܒܐ، ܚܕ ܕܪܝܐ ܙܡܪ̈ܝܬܐ ܝܗܒܢ ܩܐ ܓܢܢ ܣܒܐ. ܙܡܪܬܐ ܩܕܡܝܬܐ ܝܗܘܐ ܙܡܪܬܐ ܕܠܝܕܝܐ، ܚܪܬܐ ܙܡܪ ܗܘܐ ܠܝ، ܝܗܒܐ ܠܝ ܩܐ ܕܝܗ ܙܡܪܬܐ ܕܠܘܢܕܘ ܗܘܝ ܠܘܢܕܘ، ܠܐ ܫܘܠܐ ܠܐ ܦܘܠܚܢܐ، ܚܕ ܓܗܐ ܟܐ ܗܘܝܐ ܟܪܒܬܐ، ܚܕ ܓܗܐ ܪܕܝܬܐ. ܪܒܐ ܙܡܪ̈ܝܬܐ، ܗܠ ܩܘܪܒܐ ܒܬ ܚܕ 12، 13 ܙܡܪ̈ܝܬܐ. ܝܫܘܥ ܫܪܐ ܝܗܒܢ ܩܐ ܓܢܢ ܣܒܐ ܡܢܕܪܫ. ܗܘܝ ܢܝܢܐ، ܢܝܢܐ، ܢܝܢܘܐ، ܢܝܢܘܐ ܝܠܗ ܕܢܝܢܘܝ̈ܐ، ܚܙܕܢ̈ܐ. ܘܩܐ ܣܪܢ ܓܒܪܝܐܝܠ ܝܗܒܐ ܠܝ ܙܡܪܬܐ ܕܚܘܫܒܝ، ܘܙܡܪܬܐ ܕܒܙܝܕܐ ܡܨܪܐ ܟܪܒܝ. ܘܩܐ ܐܫܘܪ ܣܪܓܝܣ ܙܡܪܬܐ ܕܡܒܪ ܦܠܫܐ ܗܘܝܠܝ ܡܚܝܐ ܒܛܘܪ̈ܢܐ. ܙܡܪܬܐ ܫܠܝܬܐ ܝܠܗ، ܗܠܒܬ ܗܘܙܐ ܓܡܬ ܗܘܐ ܠܗ ܐܫܘܪ، ܝܗܘܐ ܚܒܪ̈ܢܐ ܕܝܗ. ܛܠܒ ܠܗ ܡܢܘܟ ܙܡܪܬܐ؟ ܐܢܐ ܩܡ ܫܡܥܢ. ܓܗܐ ܩܕܡܝܬܐ ܒܬܦܩܢ ܒܝܗ ܫܢܬܐ ܕ92 ܗܘܐ ܓܘ ܣܘܝܕܢ. ܗܠܒܬ ܬܙܢ ܐܢܐ ܡܛܝ ܩܐ ܣܘܝܕܢ. ܬܦܝܩ ܗܘܐ ܠܢ ܒܘܬ ܕܐܗܐ، ܐܬܐ ܗܘܐ ܠܗ ܒܕ ܗܘܐ ܠܗ ܡܫܬܘܬܐ ܓܘ ܡܕܝܢܬܐ ܕܝܢ، ܘܝܗܒܐ ܠܗ ܦܪܣܬ ܩܕ ܐܬܚ ܡܘܕܥ ܩܐ ܡܫܬܡܢ ܩܐܠܗ، ܐܡܪܗ ܡܚ ܒܥܝܢ ܐܝ ܙܡܪܬܐ، ܐܡܪܗ ܟܠ ܚܘܒܐ. ܐܝܩܪܐ ܩܡ ܫܩܠ ܗܘܐ ܠܗ. ܐܢܬ ܫܩܝܠܐ ܝܘܬ ܙܡܪ̈ܝܬܐ ܡܢ ܡܚܘܪ̈ܐ ܐܚܪ̈ܢܐ؟ ܐܢܐ ܫܩܝܠܢ ܡܢ ܙܡܪܬܐ ܡܢ ܫܡܥܘܢ ܟܐܢܐ ܚܒܪ̈ܢܐ ܘܗܘܙܐ، ܝܗܘܐ ܙܡܪܬܐ ܕܟܪܟܘܟ، ܓܘ ܕܗܝ ܡܕܝܢܬܐ ܫܦܝܪܬܐ، ܫܡܗ ܟܪܟܘܟ ܥܬܝܩܬܐ. ܘܫܩܝܠܢ ܡܢ ܡܝܩܪܐ ܐܕܘܪ ܐܒܘ ܢܐܨܪ، ܦܝܫܐ ܝܕܝܥܐ ܒܫܡܐ ܕܐܒܘ ܢܐܨܪ، ܙܡܪܬܐ ܕܫܝܕܘ ܫܗܙܕܐ، ܘܗܪ ܗܕܟ ܙܐ ܙܡܪܬܐ ܕܬܐܘܡܐ ܣܥܝܕ ܢܐܝܡ، ܚܒܪ̈ܢܐ ܘܗܘܙܐ ܫܩܝܠܢ ܡܢܗ. ܐܚܪܢܐ ܙܡܪܬܐ ܕܡܚܒܢܗ ܩܛܥ ܚܝܠܝ ܡܢܗ ܒܫܩܠܢ. ܒܚܫܒܢ ܐܢܬ ܝܘܬ ܟܬܒܐ، ܠܐ ܚܫܒܢ ܫܩܠܬ ܠܗ ܙܡܪܬܐ ܘܠܐ ܫܚܠܦܬ ܓܘܗ. ܟܐ ܫܚܠܦܬ ܐܢܬ ܘܐܢ ܙܡܪ̈ܐ ܕܝܗܒܬ ܠܗ، ܟܐ ܫܚܠܦܝ ܓܘ ܚܒܪ̈ܢܐ ܕܝܘܟ؟ ܟܐ ܫܚܠܦܢ. ܐܝܢܐ ܟܐ ܐܡܪܢ. ܘܐܦܢ ܫܚܠܦܝ ܝܥܢܝ ܐܡܪܝ ܠܝ. ܚܕ ܚܕ ܓܗܐ ܒܬ ܡܢܫܝ سهواً ܐܢ ܝܠܗ ܙܚܡܬ ܬܦܩܬܐ ܒܝܝ ܩܐ ܛܘܦܣܐ ܗܘܝܐ ܝܠܗ، ܐܘܢ ܗܘܠܗ ܥܒܕܐ recording. ܚܕ ܚܒܪܐ ܒܥܝ ܫܚܠܦ ܠܗ، ܐܘܢ ܟܣܠܗ ܒܝܘܡܐ، ܟܣܠܝ ܒܠܝܠܐ ܝܠܗ، ܠܐ ܡܚܒܪ ܠܝ، ܘܗܘ ܒܥܝ ܦܪܩ ܡܢܗ ܐܝ ܙܡܪܬܐ. ܚܝܫ ܠܐ ܐܡܪܝ ܫܚܠܦ ܠܗ. ܠܥܙܐ ܠܐ ܫܚܠܦܝ ܠܗ. ܠܥܙܐ، ܠܐ ܦܪܡܝ. ܚܕ ܚܕ ܓܗ̈ܐ ܚܒܪ̈ܢܐ ܠܐ ܦܪܡܝ ܠܗܘܢ. ܚܕ ܚܕ ܓܗ̈ܐ، ܡܘ ܐܢܐ ܡܦܠܚܢ ܚܕ ܚܕ ܓܗ̈ܐ ܚܒܪ̈ܢܐ ܕܡܬܘ̈ܬܐ. ܗܪ ܩܐ ܛܘܦܣܐ ܙܡܪܬܐ ܕܚܘܫܒܝ ܩܐ ܣܪܓܘܢ، ܐܢܐ ܝܘܢ ܩܘܪܒܐ ܡܢ ܓܕܠܐ ܕܟܪܡܐ. ܓܕܠܐ ܝܠܗ ܕܚܡ ܥܪܒܝ ܐܡܪܝ ܠܗ سياج. ܣܪܓܘܢ ܓܪ ܠܐ ܝܗܘܐ ܦܪܝܡܐ، ܚܫܝܒܐ ܝܠܗ ܡܪܢ ܓܓܠܐ. ܗܐ، ܩܐ ܛܘܦܣܐ، ܚܕ ܚܒܪܐ ܐܚܪܢܐ ܡܪܢ ܗܘܐ، ܗܪ ܓܘ ܙܡܪܬܐ ܕܚܘܫܒܝ، ܝܘܡܐ ܡܠܐ ܕܘܪܐ ܥܕܢܐ. ܕܘܪܐ ܝܠܗ ܡܬܐ. ܙܪܩ ܡܚܐ ܒܛܘܪ̈ܢܐ. ܟܐ ܙܪܩ ܗܘܐ ܝܘܡܐ ܡܢ ܕܘܪܐ، ܡܚܐ ܗܘܐ ܠܐܢܘܢ̈ܐ. ܦܡܪܢ ܙܡܪܬܐ، ܡܪܢ ܓܘܗ ܝܘܡܐ ܡܠܐ ܕܘܪܐ ܥܕܢܐ. ܐܚܟܝ ܠܐ ܝܗܘܐ ܦܪܝܡܐ، ܙܡܝܪܐ ܗܘܐ ܝܘܡܐ ܕܠܐ ܕܥܪ ܥܕܢܐ. ܝܥܢܝ، ܟܐ ܗܘܝ ܐܢ ܡܢܕܝܢ̈ܐ. ܝܥܢܝ، ܣܩܕܬ ܐܬܝ ܡܢ ܚܕ ܡܢܕܝ؟ ܗܠܒܬ ܡܣܩܕܢܬܐ ܝܠܗ ܩܕ ܡܘ، ܩܕ ܡܥܢܝܐ ܛܠܩ ܠܗ. ܡܥܢܝܐ ܕܙܡܪܬܐ ܛܠܩ ܠܗ. ܗܐ، ܗܐ. ܗܐ، ܐܢܝ ܗܘ ܚܒܪܐ ܕܓܕܠܐ ܛܠܩ ܠܗ، ܗܘ ܚܒܪܐ ܕܓܕܠܐ ܠܝܬ ܪܒܐ ܡܘܬܚܪܐ ܓܘ ܙܡܪ̈ܝܬܐ. ܘܟܕ ܝܠܗ، ܝܥܢܝ، ܠܫܢܐ ܕܝܢ. ܚܕ ܡܢܕܝ ܠܐ ܦܝܫܐ ܡܦܠܚ. ܐܝܬ ܪܒܐ ܡܢܕܝܢ̈ܐ ܕܡܬܘ̈ܬܐ ܛܠܩܐ ܝܢܐ، ܐܚܪ ܗܕܝܐ ܠܐ ܡܦܠܚܚ ܠܗܘܢ. ܐܢ ܠܐ ܣܢܓܚ ܠܗ ܐܠܗ. ܐܬܝ ܐܢܐ ܟܡܐ ܫܢ̈ܐ ܚܝܐ ܓܘ ܐܘܣܬܪܠܝܐ، ܠܝܬ ܡܘܫܟܠܐ ܠܚܒܪ̈ܢܐ. ܠܐ، ܗܝ ܪܒܐ ܡܚܒܢ ܝܬܒܢ ܡܢ ܐܢܫ̈ܐ ܓܘܪ̈ܐ ܩܕ ܦܪܡܢ ܡܢܝܗܝ ܡܘ ܝܢܐ ܒܐܡܪܐ. ܚܒܪ̈ܢܐ ܕܐܡܪܝ ܠܗܘܢ ܟܐ ܒܩܪܢ ܠܗܘܢ ܡܘ ܝܠܗ ܡܥܢܝܐ ܩܕ ܠܐ، ܐܚܪ ܐܝܬ ܡܢܕܝܢ̈ܐ ܡܦܠܚܝ ܗܘܘ ܓܘ ܡܬܘ̈ܬܐ، ܘܐܕܝܘܡ ܐܚܢܢ ܠܐ ܡܦܠܚܚ ܠܗܘܢ. ܐܝ ܠܐ ܣܢܓܚ ܠܗ، ܠܐ ܡܦܠܚܚ ܠܗܘܢ. ܦܐܢܐ ܛܠܩܐ ܝܢܐ، ܐܢܐ ܚܒܪ̈ܢܐ. ܐܬܝܬܘܟ ܠܐܬܪܐ ܐܝܬ ܗܘܐ ܠܘܟ ܡܫܬܘܬܐ ܥܒܕ ܠܘܟ، ܘܗܪ ܗܕܟ ܐܝܬ ܗܘܐ ܠܘܟ ܚܕ ܟܠܝܦ ܩܡ ܥܒܕܬ ܠܗ، ܡܨܬ ܗܡܙܡܬ ܠܢ ܒܘܬ ܕܐܗܐ ܟܠܝܦ؟ ܕܘܙܘܬܐ، ܥܒܕ ܠܢ ܚܕ video clip، ܦܠܚܐ ܝܘܚ ܐܠܗ ܗܠܐ ܠܐ ܝܢܐ ܦܪܝܩܐ، ܒܬ ܦܪܩ ܩܘܪܒܐ ܥܕܢܐ ܒܚܝܠܐ ܕܡܪܝܐ. ܥܒܝܕ ܘܩܡ ܥܒܕܚ ܠܗ ܓܘ ܡܬܐ ܕܣܪܣܢܓ، ܘܕܘܙܘܬܐ ܫܘܪܫܝ ܠܢ ܪܒܐ ܒܝܗ، ܚܝܫܚ ܗܘܐ ܡܢ ܩܕܡܬܐ ܗܠ ܒܠܝܠܐ، ܘܩܕ ܫܩܠܚ ܗܘܐ ܠܘܩܛܐ ܒܝܘܡܐ ܘܠܘܩܛܐ ܒܠܝܠܐ. ܫܘܪܫܝ ܠܢ ܘܗܪ ܗܕܐ ܙܐ ܝܗܘܐ ܩܪܬܐ، ܛܘܪ̈ܢܐ ܬܠܓܐ ܕܒܝܩܐ، ܕܝܘܚ ܦܠܛܐ ܩܡ ܬܪܥܐ ܒܙܡܪܐ ܚܒܘܠܚ ܗܘܐ. ܡܠܘܝܚ ܗܘܐ ܢܘܪܐ ܩܝܣܐ. ܗܪ ܐܝ ܙܡܪܬܐ ܣܢܝܚ ܗܘܐ ܩܕ ܢܘܪܐ ܡܠܝܚ ܗܘܐ. ܐܚܢܢ ܡܠܘܝܚ ܗܘܐ ܗܡ ܩܐ ܒܘܬ ܙܡܪܬܐ، ܗܪ ܩܐ ܒܘܬ ܫܚܢܚ ܗܘܐ. ܡܘ ܙܡܪܬܐ ܝܠܗ، ܡܨܬ ܐܡܪܬ؟ ܐܝ ܙܡܪܬܐ ܕܝܠܗ ܓܘ ܙܘܠܩܠܐ ܕܝܝ ܐܚܪܝܐ ܫܒܥܐ ܝܘܡܢ̈ܐ، ܝܗܘܐ ܙܡܪܬܐ ܕܢܘܪܐ ܝܠܗ ܢܘܪܐ. ܗܐ. ܐܗܐ ܙܡܪܬܐ ܗܩܘܝܐ ܝܠܗ ܒܣ ܚܘܒܐ. ܒܐܡܪܐ ܝܠܗ ܐܝܟ ܢܘܪܐ، ܡܩܕܢܐ ܝܠܗ ܡܐܟ ܢܘܪܐ، ܝܩܘܪܐ ܝܠܗ ܡܐܟ ܛܘܪܐ، ܪܡܢܐ ܝܠܗ ܡܐܟ ܫܘܪܐ. ܚܘܒܐ ܝܐ ܝܡܝ، ܗܡܙܘܡܐ ܡܢ ܝܡܝ. ܩܕ ܐܗܐ ܙܡܪܬܐ ܗܕܟܐ ܝܠܗ ܡܥܢܝܐ. ܒܣܝܡܐ ܝܠܗ ܚܒܪ̈ܢܐ ܕܝܗ ܘܒܣܦܪܚ ܩܕ ܚܙܚ ܠܗ ܥܠ ܫܫܬܐ. ܒܚܝܠܐ ܕܡܪܝܐ، ܒܚܝܠܐ ܕܐܠܗܐ. ܐܝܬ ܠܘܟ ܩܘܒܠܛܝܒܘܬܐ ܒܝܬ ܡܩܪܘܒܬ ܩܐ ܐܢ ܕܝܠܗ ܗܘܝܪ ܠܘܟ ܓܘ CD ܕܝܘܟ، ܝܢ ܓܘ ܟܠܝܦ ܕܝܘܟ، ܝܢ ܐܬܝܬܘܟ ܠܐܬܪܐ، ܣܒܒ ܐܚܢܢ ܡܛܝܐ ܝܘܚ ܠܚܘܬܡܐ ܕܐܗܐ ܚܠܩܬܐ، ܪܒܐ ܐܝܬܠܢ ܐܝܩܪܐ ܕܩܡ ܝܕܥܚ ܠܘܟ ܢܦܫܢܐܝܬ، ܦܪܨܘܦܐܝܬ، ܩܡ ܝܕܥܚ ܠܘܟ ܟܐܡܢܐ، ܡܢܕܝܢ̈ܐ ܪܒܐ ܠܐ ܝܕܥܚ ܗܘܐ ܠܗ ܒܣܘܟ ܩܡ ܝܕܥܚ ܠܗ. ܐܢ ܐܝܬܠܘܟ ܚܕ ܫܘܐܠܐ ܡܚܒܬ ܩܕ ܒܩܪܢ ܘܠܐ ܩܡ ܒܩܪܢ ܡܢܘܟ. ܕܘܙܘܬܐ ܛܥܢܬܐ ܕܡܢܬܐ ܐܝܬܠܝ ܡܢܘܟܘܢ ܟܠܘܟܘܢ، ܥܒܘܕ̈ܐ ܕANB، ܘܥܬܝܪܝܬܐ ܕANB، ܗܘܝܬܘܢ ܒܣܝܡ̈ܐ ܪܒܐ ܩܐ ܕܐܗܐ ܦܪܣܬ ܩܡ ܝܗܒܝܬܘܢ ܠܗ ܩܐܠܝ، ܩܐ ܗܕܐ ܙܐ ܐܘܦ ܙܐ ܩܐ ܕܐܗܐ video clip ܩܡ ܗܝܪܝܬܘܢ ܠܝ ܩܕ ܡܝܬܚ ܠܗ ܠܐܝܬܘܬܐ. ܗܪ ܗܕܐ ܙܐ ܒܛܥܢ ܡܢܬܐ ܡܢ arranger ܕܝܠܗ ܥܒܝܕܐ music ܕܝܝ، ܢܒܝܠ ܚܡܘ، ܗܘ ܪܒܐ ܪܒܐ ܒܣܝܡܐ، ܟܫܝܚܐ ܝܠܗ ܡܢܝ ܓܘ ܕܐܗܐ CD ܐܚܪܝܐ ܘܗܝܪ ܠܝ ܪܒܐ، ܗܘ ܪܒܐ ܪܒܐ ܒܣܝܡܐ، ܘܫܘܠܐ ܫܦܝܪܐ ܝܠܗ ܥܒܝܕܐ ܩܐ ܕܝܝ. ܗܘ ܒܣܝܡܐ ܪܒܐ ܙܐ ܦܪ̈ܓܢܐ ܡܘܚܒ̈ܐ ܟܠܗ، ܐܝܬܠܢ ܗܝܒܝ ܩܕ ܗܡܫܐ ܚܙܚ ܠܗܘܢ ܚܕܝܐ، ܡܘܢܬܝܐ ܓܘ ܚܝܘܬܐ، ܘܗܪ ܗܕܐ ܙܐ ܐܝܬܠܢ ܗܝܒܝ ܩܕ ܡܘܥܒܪ ܠܗܘܢ ܥܕܢܐ ܣܘܕܢܬܐ ܡܢܢ. ܗܘܝܬܘܢ ܒܣܝܡ̈ܐ. ܗܘܝܬ ܪܒܐ ܒܣܝܡܐ. ܐܢܐ ܡܢܕܝ ܐܚܪܝܐ ܝܠܗ ܐܡܪܝ ܩܐܠܘܟ style ܕܝܘܟ ܝܠܗ ܦܪܝܫܐ ܡܢ ܠܒܫܬܐ، ܐܢܝ ܗܝܪܘܟ ܒܕܐܗܐ ܡܢܕܝ، ܠܐ ܗܡܙܡ ܠܢ ܒܣ ܝܠܗ ܚܕ ܡܢܕܝ ܪܒܐ ܐܢܢܩܝܐ ܡܢܕܝ، ܠܒܫܬܐ ܕܝܘܟ، style ܕܝܘܟ ܦܪܝܫܐ ܡܢ ܟܠܗ ܙܡܪ̈ܐ. ܐܢܐ ܝܠܗ ܐܡܪܝ ܩܐܠܟ ܘܝܠܣܢ ܝܫܘܥ ܝܠܗ ܟܠ ܡܢܕܝ ܦܪܝܫܐ. ܪܒܐ ܒܣܡܬܐ. ܐܝܐ ܕܘܙܘܬܐ ܐܢܐ ܠܐ ܐܚܟܝ ܙܡܪ̈ܝܬܝ، ܐܘܦ ܠܒܫܬܝ ܓܪܒܢ ܠܒܫܢ ܩܕ ܠܐ ܗܘܢ ܕܘܡܝܐ. ܐܝܬ ܚܕ ܗܝܪܘܟ ܓܘ style؟ ܠܐ، ܕܘܙܘܬܐ ܐܢܐ ܒܓܢܝ ܟܐ ܦܪܫܢ ܒܓܢܝ. ܟܠ ܡܢܕܝ ܒܓܢܝ ܟܐ ܦܪܫܢ. ܐܘܦ ܙܡܪ̈ܝܬܝ ܡܐ ܩܐ ܛܘܦܣܐ ܓܪܒܢ ܩܨܬܐ ܠܐ ܫܡܝܥܐ، ܠܐ ܝܕܝܥܐ، ܓܪܒܢ ܡܫܟܚܢ ܚܕ ܩܨܬ ܠܐ ܙܡܝܪܐ ܗܝܟ ܚܕ ܒܝܗ، ܓܪܒܢ ܦܠܛܢ ܠܗ. ܩܕ ܗܘ ܦܪܝܫܐ. ܝܥܢܝ ܕܘܙܘܬܐ ܙܡܪܐ ܥܕܢܐ ܕܒܙܡܪܐ ܝܠܗ، ܟܪܟ ܗܘܐ ܠܗ ܚܕ ܡܢܕܝ ܦܪܝܫܐ. ܐܢ ܐܢܐ ܕܡܢ ܚܕ ܐܚܪܢܐ ܠܐ ܙܡܪܢ ܒܘܫ ܨܦܝܝ. ܐܚܪܢ ܐܘܢ ܐܝܬ، ܓܪܓ ܐܢܐ ܦܠܛܢ ܚܕ ܡܢܕܝ ܚܕܬܐ. ܓܪܓ ܗܘܐ ܠܝ style ܕܓܢܝ، ܙܡܪܐ ܕܓܢܝ، ܩܠܐ ܕܓܢܝ. ܩܠܝ ܗܘܐ ܦܪܝܫܐ. ܐܢ ܩܠܝ ܕܡܐ ܠܚܕ ܙܡܪܐ ܐܚܪܢܐ، ܠܝܬ ܗܘܓܐ ܩܕ ܙܡܪܢ. ܘܝܠܗ ܐܝܬ ܐܘܢ. ܐܢ ܐܢܐ ܙܡܪܝܬܐ ܕܡܝ ܙܡܪܝܬܐ، ܐܘܢ ܕܘܠܗ ܠܝܬ ܗܘܓܐ ܩܕ ܐܢܐ ܙܡܪܢ، ܐܘܢ ܕܘܠܗ ܙܡܝܪܐ ܗܘ ܡܢܕܝ. ܓܪܓ ܓܪܒܚ ܗܡܫܐ ܡܫܟܚ ܚܕ ܡܢܕܝ ܚܕܬܐ. ܘܐܝܐ ܠܫܢܢ ܪܘܝܚܐ ܝܠܗ، ܩܨܬ̈ܐ ܦܪܝܥܐ ܝܢܐ، ܝܥܢܝ ܐܢ ܡܟܫܚ ܓܢܢ ܐܢܫܐ ܡܫܟܚ ܩܨܬ̈ܐ ܫܦܝܪ̈ܐ. ܛܠܒܢ ܩܐܠܘܟ ܡܢܬܝܬܐ ܘܬܦܩܚ ܒܥܘܕܠܐ ܓܘ ܦܘܪܣܬ̈ܐ ܚܕܬ̈ܐ ܘܐܬܝܬܘܟ ܠܐܬܪܐ ܓܗܐ ܐܚܪܬܐ. ܪܒܐ ܚܕܐ ܠܝ ܒܬܦܩܬܝ ܒܝܘܟ ܘܩܡ ܝܕܥܢܘܟ ܒܘܫ ܪܒܐ. ܗܘܝܬ ܪܒܐ ܪܒܐ ܒܣܝܡܐ. ܗܘܝܬ ܪܒܐ ܒܣܝܡܬܐ ܐܝܟ ܕܐܡܝܪܝ ܐܢܬ ܘܗܪ ܙܐ ܟܠ ܥܒܘܕ̈ܐ ܘܓܪܫܐ ܕܫܟܠܐ ܝܢ ܕܦܝܠܡܐ ܩܡ ܗܝܪܝ ܠܢ ܐܕܝܘܡ ܝܘܡܐ ܩܕ ܐܗܐ ܫܘܠܐ ܕܐܬܐ ܠܐܝܬܘܬܐ. ܒܣܝܡܐ ܪܒܐ. ܟܠ ܥܒܘܕ̈ܐ ܕܥܬܝܪܝܬܐ ܕANB. ܐܝܬܠܘܟ ܙܡܪܬܐ ܐܚܪܝܬܐ ܒܬ ܙܡܪܬ ܠܗ ܩܬܢ ܥܡ ܝܗܠܐ ܕܚܘܪܙܐ ܣܪܓܘܢ ܘܪܡܣܢ، ܒܫܡܥܚ ܠܗ ܘܒܬ ܦܪܩ ܚܘܪܙܐ ܕܝܢ. ܙܡܪܢ ܙܡܪܬܐ ܕܫܒܥܐ ܝܘܡܐ، ܐܝܢ ܝܠܗ ܡܢ CD ܐܚܪܝܐ ܕܝܝ، volume 9، ܩܠܐ ܕܬܫܥܐ ܝܠܗ، ܓܘ، ܝܥܢܝ ܡܘܨܠܝ ܗܘܐ ܠܝ ܩܡ ܐܫܬܐ ܝܪ̈ܚܐ ܗܕܟܐ. ܓܗܐ ܙܡܪܢ ܠܗ ܩܐ ܕܝܘܟܘܢ. ܐܝܬ ܠܝ ܩܕ ܡܒܣܡܝܬܘܢ ܒܝܗ. ܒܟܠ ܚܕܘܬܐ ܒܫܡܥܚ ܠܗ. ܐܘܦ ܐܢܐ ܡܢ ܓܒܝ ܐܝܬ ܠܝ ܩܘܒܠܛܝܒܘܬܐ ܪܒܐ ܓܘܪܬܐ، ܩܕܡܝܐ ܡܢ ܐܪܚܝ ܚܒܝܒܐ ܘܝܠܣܢ ܐܝܫܝ ܠܗܕܪܬܐ ܕܝܗ ܠܐܟܐ ܘܩܡ ܡܟܫܚܚ ܠܗ ܪܒܐ ܡܢܢ ܘܗܘܡܙܡ ܠܢ ܪܒܐ ܡܢܗ ܘܙܡܪ ܙܡܪܝܬܐ ܩܐܠܢ. ܗܘܝܬ ܪܒܐ ܒܣܝܡܐ، ܒܫܘܪܝܐ. ܗܪ ܗܕܟ ܐܝܬ ܠܝ ܩܘܒܠܛܝܒܘܬܐ ܓܘܪܬܐ ܕܐܕܝܘܡ ܝܘܚ ܐܪ̈ܚܐ ܓܘ ܐܗܐ ܒܢܝܢܐ ܫܦܝܪܐ ܕܝܠܗ ܕܠܫܬ Photo Lab، ܘܐܝܬ ܠܢ ܩܘܒܠܛܝܒܘܬܐ ܒܘܫ ܓܘܪܬܐ ܡܢ ܠܩܛܐ ܩܠܐ ܕܡܪܟܘ، ܘܐܢܐ ܬܪܝ ܐܡܢ̈ܢ ܚܒܝܒ̈ܐ ܣܪܓܘܢ ܕܢܚܐ ܘܪܡܣܢ ܓܝܘܪܓܝܣ، ܠܗܝܪܬܝܗܝ ܩܬܢ ܘܩܐ ܕܐܗܐ ܙܡܪܢ ܚܒܝܒܐ، ܡܚܝܬܝܗܝ ܐܢܐ ܙܡܪܝܬ̈ܐ ܫܦܝܪ̈ܐ. ܐܝܬ ܠܝ ܩܘܒܠܛܝܒܘܬܐ ܓܘܪܬܐ ܡܢ ܚܒܪܬܝ ܡܘܚܒܬܝ ܕܨܝ ܠܫܦܪܢܬܐ ܕܝܗ ܩܐܠܝ. ܗܘܝܬܘܢ ܪܒܐ ܒܣܝܡ̈ܐ ܐܪ̈ܚܢ، ܚܙܝܢ̈ܢ ܚܒܝܒ̈ܐ ܕܩܡ ܩܒܠܝܬܘܢ ܠܢ ܐܪ̈ܚܐ ܓܘ ܒܬܘܢ̈ܐ ܕܟܠܘܟܘܢ، ܘܒܣܒܪܐ ܝܘܢ ܩܕ ܬܦܩܚ ܡܚܕܕܐ ܘܐܪ̈ܚܐ ܚܕܬ̈ܐ ܘܚܠܩܬܐ ܚܕܬܐ. ܐܝܬ ܠܝ ܩܘܒܠܛܝܒܘܬܐ ܓܘܪܬܐ ܡܢܘܟܘܢ. ܗܘܝܬܘܢ ܪܒܐ ܒܣܝܡ̈ܐ. ܡܢܘܟܘܢ ܕܘܡܪܐ ܝܘܐܝܠ، ܦܘܫܘܢ ܒܫܝܢܐ. ܦܪܬܝ ܚܠܝܬܐ ܓܘ ܚܦܩܝ، ܚܩܘܢ ܓܝܬܐ ܐܢܝܢܐ، ܐܢܐ ܚܝ̈ܐ، ܐܢܝܢܐ، ܐܢܐ ܚܝ̈ܐ. ܐܝܟܐ ܒܝܬ ܪܥܝ ܕܘܫܝ ܘܐܝܟܐ ܣܝܡܠܬܐ ܠܪܘܫܝ، ܡܐ ܗܘܐ ܠܝ ܐܢܐ ܚܝ̈ܐ، ܡܐ ܗܘܐ ܠܝ ܐܢܐ ܚܝ̈ܐ. ܫܒܥܐ ܝܘܡܐ ܓܘ ܚܠܘܠܐ ܘܠܐ ܚܕ ܝܘܡܐ ܓܘ ܫܘܠܐ، ܡܐ ܗܘܐ ܠܝ ܐܢܐ ܚܝ̈ܐ، ܡܐ ܗܘܐ ܠܝ ܐܢܐ ܚܝ̈ܐ. ܐܢܐ ܓܘ 40 ܫܢ̈ܐ، ܐܝܢ 20 ܫܢ̈ܐ، ܦܝܠܬܐ ܝܠܗ ܒܚܘܒܐ.